नमस्कार स्वतंत्र आलोचना को स्वागत करुछि मो अशोक। वर्तमान देश में निजुक्ति उपरे गुरुत्व दिया जाउछि। केंद्र सरकार विभिन्न योजना मध्य करुछंती किभଳି भाबे युवशक्ति निजुक्ति पाइबे एवं सेमाने मध्य आउ किछि युवशक्ति को निजुक्ति दे पारिबे। एने हमर स्वतंत्र आलोचना युवशक्ति और निजुक्ति ए संपर्क में अधिक आलोचना करिया पय आम सहित जो अतिथि माने अछंती से होचंती ओडिशा बीजेपी साधारण संपादक तथा मुखपात्र श्रीयुत गोलोक महापात्र। श्रीयुत महापात्र आपन को स्वागत एवं आम सहित अछंती पूर्वतन वरिष्ठ प्रशासनिक अधिकारी श्रीयुत महेंद्र कुमार मल्लिक। सर आपन को स्वागत मध्य करा जाउछि एवं आम सहित अछंती वरिष्ठ शिक्षाविद प्रोफेसर सत्यकाम मिश्र। श्रीयुत मिश्र आपन को मध्य स्वागत एवं आम सहित किछि प्रतिनिधि माने अछंती जो माने कि युवा प्रतिनिधि माने अछंती एवं किछि महिला मध्य अछंती जो माने चाहंती कोन ए सरकार योजना रहिछि किभଳି भाबे निजुक्ति पाइबे एवं सेमाने मध्य चाहंती जे किछि निजुक्ति केमिति तांको माध्यम रे दिया जाय परिबो। मु प्रथमे श्रीयुत महापात्र आपन ठारू जानिबा को चाहिबी वर्तमान केंद्र सरकार ये जो युवा शक्ति नीति एवं युवा शक्ति माध्यम जो निजुक्ति प्रसंग रही से सब कौन रही एवं किभଳି भाबे युवा शक्ति रोजगार करि परिबो एवं किछि रोजगार मध्य जोगै परिबो। देखो गोटे उत्तम प्रश्न आप पचार भारत वर्षर प्रधानमंत्री नरेंद्र मोदी हवा पर गोटे निष्पत्ति से कले जे भारत वर्षर प्रत्येक व्यक्ति किभଳି भाबरे आत्मनिर्भरशील हो पार निज गोड़े निजे छिड़ा हो पार तापे अनेक गुड़े अभिनव योजना से बाहर कले। आपड़ जानवे जे आगुरी आम भावुले निजुक्ति कहले आम भावुलु जे कौन गोटे सरकारी जगार जी लोक चाकरी कर निजुक्ति किंतु प्रधानमंत्री आसला परे गोटे बड़ कथा से सबुठ बाहर कले जे आमे किभଳି भाबरे आमे समस्ते आत्मनिर्भर हो पार से प्रधानमंत्री प्रथम गोटे सबुठ बड़ योजना तांकर आरंभ कले जोटा कि आगुरी भारत सरकार योजना चलुला स्किल इंडिया किंतु से भाव में कार्य करूनला प्रधानमंत्री कौशल विकास योजना नाम गोटे योजना कले से आपणकर विभिन्न ट्रेड से डाक्तरखानार नर्स हो लैब टेक्नीशियन हो मेसर हो मिस्त्री हो आपणकर रड बाइंडिंग वाला होंतु आपणकर जेकोसी प्रकार कुशली कारीगर कुशलतार जो काम अच्छी ताकू नहीं विभिन्न जगार कौशल विकासर तांकु ट्रेनिंग दिगला और ट्रेनिंग दिजा फल से जाकि भल जगार आप देखिए बड़ बड़ कंपानी जो मैंने रड बाइंडिंग करुँच दरमा आप शुणिले आश्चर्य होगा से जो मैंने कम कर मेसर भाव में कम करूँ आपणकर डाक्तरखाना जो सब विभिन्न ग्रेडर कम करते गुड़े लोक कम करुँच कुशलतार तालीम दिजा कारण से रोजगार बढ़ीगला। गोटे प्रधानमंत्री कौशल विकास योजना रे भारत वर्ष में बर्तमान सुधा पाखापाखि 2.5 कोटी लोक या द्वारा आत्मनिजुक्ति सृष्टि होती। आप जानी सारा विश्व में भारतर मैनपावर हूँ सबुठ अधिका भारतर लोक जाकर आपणकर विदेश में आप देखुए से विभिन्न प्रकार कार्य जोग दौले सेठी अल्प पैसा देकर से बंधुआ लेबर भाया नहीं कम लगाऊे किंतु प्रधानमंत्री नरेंद्र मोदी आसला भारत वर्ष भितर कौशल विकास ट्रेनिंग दिगला और दिगला रेट दर फिक्स है से आज विदेश में जाकर भल पैसा रोजगार कर तेणु भारत वर्तमान सारा विश्व में गोटे भल कौशल विकास योजनार केन्द्रस्थल होती जोटा आगुरी जी लोक रोजगार पाऊन एवं अधिका रोजगार पाँच ये गोटे बहुत बड़ विषय हो ठिया एवं द्वितीय हूँ आपंकर स्किल इंडिया रे आपंकर अनेक गुड़िए नुआ नुआ ट्रेड को भारत सरकार जोगेइचंती से बहुत गुड़े स्किल इंस्टीट्यूट खोली सबुठ बड़ इंस्टीट्यूट आपंकर ओडिशा रे 500 कोटी टंका विनिमय होची जो थे आपंकर ये खोर्धा पाखे 500 कोटी टंका विनिमय होची तार टार्गेट रही आगामी 5 वर्ष भितर 50,000 युवक मानू आत्मनिजुक्ति सृष्टि करवा तार हूँ सबुठ बड़ लक्ष्य। ये हूँ भारत सरकार गोटे इमिडिएट लोक मानू तुरंत कार्य जोगे देवार गोटे योजना जहाँकि 2015-2016 आरंभ होता 2021 भितर ये गोटे भल ग्राफ्र चित्र आम आगे अच्छी निश्चित भाव मुझे आसबि श्रीयुत मल्लिक आपण पाखक आपण प्रशासनिक स्तर में निजर चाकरी काल समय देखिं कि भाव निजुक्ति को लेकिन अनेक समय समस्या सृष्टि होती विशेषकर आज युवशक्ति किभଳି भाव निजुक्ति पाइबे एवं प्रशासनिक जो व्यवस्था रही केंद्र सरकार निजुक्ति व्यवस्था करुँच या कौ नजर देखुं आपन जानी आमर राष्ट्र युवशक्ति होती ये देशर मेरुदंड एवं युवशक्ति जदि ज्ञान गारिमा गुण ठीक भाव विनियोग करा न जाए ताहले आमर अर्थनैतिक प्रगति राष्ट्र रे संगठित हवा असंभव। तेणु राष्ट्र को आमे
ଅର୍ଥନୈତିକ ଦୃଷ୍ଟିକୋଣରୁ ସୁଦୃଢ଼ କରିବାକୁ ହେଲେ ପ୍ରଥମେ ଯୁବଶକ୍ତିମାନଙ୍କୁ ଉପଯୁକ୍ତ କର୍ମସଂସ୍ଥାନ ଯୋଗାଇ ଦେବାକୁ ପଡ଼ିବ। ଆଜିକାର ଯୁବଶକ୍ତି ଭାବୁଛନ୍ତି ଯେ ଆମେ କଲେଜରୁ ପାଠ ପଢ଼ିଦେବୁ ବା ଡକ୍ଟର ହେଉ ବା ଇଞ୍ଜିନିୟର ହୁଅନ୍ତୁ ବା ଯେକୌଣସି ଜେନେରାଲ କଲେଜରୁ ପାସ୍ ଆଉଟ୍ ହେଲା ପରେ ଯାଇ କୌଣସି ଦପ୍ତରରେ କାର୍ଯ୍ୟ କରିବା, ସେଇଟା ଭାବିବା ପ୍ରଥମତଃ ଭୁଲ। ପ୍ରଥମ କଥା ହେଲା ଯୁବଶକ୍ତିମାନଙ୍କର ତିନିଟି କଥା ରହିବା, ଇଚ୍ଛାଶକ୍ତି, କ୍ରିୟାଶକ୍ତି ଆଉ ଜ୍ଞାନ ଶକ୍ତି। ଇଚ୍ଛାଶକ୍ତି ହେଲେ ଇନ୍ସପିରେସନ୍ ସେମାନେ ପାଇବା ଦରକାର ଯେ ହଁ ମୁଁ ଗୋଟେ କାମ କରିବାକୁ ଯାଉଛି, ଆତ୍ମନିର୍ଭର ହେବା, ଆମେ କାମ ଯୋଗାଇ ଦେବା, ମାଲିକ ହେବା, ଚାକର ହେବା ନାହିଁ। ଆମେ ନିଜେ ଆତ୍ମନିର୍ଭର ହେବା, ଯେଉଁଟାକି ଆମର ଭାରତର ମାନ୍ୟବର ପ୍ରଧାନମନ୍ତ୍ରୀ ଯେଉଁଟାକି ବିଭିନ୍ନ ଯୋଜନା କରିଛନ୍ତି ଏବଂ ରାଜ୍ୟ ମଧ୍ୟ ସେ ଯୋଜନାମାନଙ୍କୁ ସବୁ କାର୍ଯ୍ୟକାରୀ କରୁଛନ୍ତି। ଏଇଟା ହେଉଛି ସେଣ୍ଟ୍ରାଲ ପ୍ଲାନ୍ ସ୍କିମ୍ ଇମ୍ପ୍ଲିମେଣ୍ଟେଡ୍ ବାଇ ଷ୍ଟେଟ୍ ଗଭର୍ଣ୍ଣମେଣ୍ଟ। ଏମିତି ହେଉଛି, ଏଇଟା ହେଉଛି ସଂଘୀୟ ବ୍ୟବସ୍ଥା ଭିତରେ ଏଇଟା ଆମର ରହିଛି ଯେ କେନ୍ଦ୍ର ସରକାର ବିଭିନ୍ନ ଯୋଜନା କରିବେ, ରାଜ୍ୟ ସରକାର ତାକୁ କାର୍ଯ୍ୟକାରୀ କରିବେ, କିଛିଟା ବି କେନ୍ଦ୍ର ସରକାର ସିଧାସଳଖ ଭାବରେ ଯୋଜନା ପ୍ରଣୟନ କରୁଛନ୍ତି ଏବଂ କାର୍ଯ୍ୟକାରୀ କରୁଛନ୍ତି। ତେଣୁ ଯେଉଁଟାକି ଆମର ପ୍ରଧାନମନ୍ତ୍ରୀ ଯେଉଁ କୌଶଳ ଯୋଜନାରେ ସେଥିରେ 70% ଅର୍ଥ କେନ୍ଦ୍ର ସରକାର ଦେଉଛନ୍ତି, 30% ଅର୍ଥ ରାଜ୍ୟ ସରକାର ଦେଉଛନ୍ତି ଏବଂ ସେଟାକୁ ଆମେ କାର୍ଯ୍ୟକାରୀ କରାହେଉଛି। ଆଉ ଯେଉଁଟା ହେଉଛି ପ୍ରଧାନମନ୍ତ୍ରୀ କୌଶଳ କେନ୍ଦ୍ର ଯେଉଁଟା ହେଇଛି ସେଟାକି ସମ୍ପୂର୍ଣ୍ଣ ଭାବରେ କେନ୍ଦ୍ର ସରକାର 100% ଦେଉଛନ୍ତି। ସେଥିରେ ହେଉଛି ପିଲା ଯେଉଁ ଯୁବଶକ୍ତିମାନଙ୍କୁ ଟ୍ରେନିଂ ମାଗଣା ଦିଆଯିବ, ରହିବା ଖାଇବା ମାଗଣା ଦିଆଯାଉଛି, ଟ୍ରେନିଂର ମେଟେରିଆଲ୍ସ ଯେଉଁଟା ଦିଆହେଉଛି, ପ୍ରଶିକ୍ଷଣ ମେଟେରିଆଲ୍ସ ସେଇଟା ବି ମାଗଣା, ଯେଉଁ ତାଙ୍କୁ ପରୀକ୍ଷା କରାହେଉଛି ସେଇଟା ବି କିଛି କୌଣସି ଫିଜ୍ ଦେବାକୁ ପଡ଼ୁନାହିଁ ଏବଂ ସେମାନେ ଯେଉଁ ସାର୍ଟିଫିକେଟ୍ ପାଉଛନ୍ତି ସେଇଟା ବି ମାଗଣା। ଏବଂ ପ୍ଲେସମେଣ୍ଟ ସ୍କିଲ୍ ରହୁଛି କ'ଣ କି ବିଭିନ୍ନ ସଂସ୍ଥା ଯେଉଁ ଇଣ୍ଡଷ୍ଟ୍ରିଆଲିଷ୍ଟ ସେମାନେ ଆସୁଛନ୍ତି, ଏଣ୍ଟରପ୍ରେନର୍ସ ଆସୁଛନ୍ତି, ଏଇ ପିଲାମାନଙ୍କର ଟ୍ରେନିଂ ଦେଖିକି ତାଙ୍କର ଯୋଗ୍ୟତା ଅନୁସାରେ ସେ ଯେଉଁ ବିଷୟରେ ତାଙ୍କର ଅଛି, ଇଚ୍ଛା ଶକ୍ତି ଅଛି, ଯେଉଁ ବିଷୟକୁ ସେମାନେ ଇଣ୍ଟରେଷ୍ଟେଡ୍, ସେଇ ଟ୍ରେଡ଼ରେ ସେମାନେ ପ୍ଲେସମେଣ୍ଟ ହେଉଛନ୍ତି ବିଭିନ୍ନ ଇଣ୍ଡଷ୍ଟ୍ରି ବା ଅନ୍ୟାନ୍ୟ ସେକ୍ଟରରେ, ଯେଉଁଟାକି ଆମର ଭାଇ କହିଲେ ଯେଉଁଟାକି ଯେ ଆମର ହସ୍ପିଟାଲିଟି ସେକ୍ଟରରେ ଆମେ ଆଗରୁ ଯାଉନଥିଲେ, ଯେଉଁ ହୋଟେଲ ମାନଙ୍କରେ, ଯେଉଁ ହୋଟେଲ ଶିଳ୍ପମାନଙ୍କରେ ଆମର ଯୁବଶକ୍ତିମାନେ ଯାଉନଥିଲେ। ଆଉ କେତେଗୁଡ଼ିଏ ହେଉଛି ବର୍ତ୍ତମାନ ଆଇଟି କଥା ଆସିଲାଣି, ଇଣ୍ଡଷ୍ଟ୍ରିଆଲ ରିଭଲ୍ୟୁସନ୍ କଥା ଯଦି ଦେଖିବା, ଫାଷ୍ଟ ଆସିଥିଲା ଯେଉଁଟାକି ଇଣ୍ଡଷ୍ଟ୍ରି 4.0 ଯେଉଁଟାକି ଆମେ ବର୍ତ୍ତମାନ ଆମେ କହୁଛନ୍ତି। ପ୍ରଥମରେ ଷ୍ଟିମ୍ ରିଭଲ୍ୟୁସନ୍ ହେଇଥିଲା, ତାପରେ ଏନର୍ଜି ରିଭଲ୍ୟୁସନ୍ ଯେଉଁଟାକି ପ୍ରଥମେ ଇଞ୍ଜିନ୍ ଆସିଲା, ବିଭିନ୍ନ ମେସିନ୍ ଦ୍ୱାରା କାମ ହେଲା, ତାପରେ ଯେଉଁଟା ଏନର୍ଜି ଆସିଲା, ବିଜୁଳି ଶକ୍ତି ଆସିଲା, ସେଥିପାଇଁ ଆହୁରି ଇଣ୍ଡଷ୍ଟ୍ରି ହେଲା, ତାପରେ ଯେଉଁ ଆର୍ଲି 80sରେ ଆମର ଆଇଟି ସେକ୍ଟର ଆସିଲା, ସେଥିପାଇଁ ପିଲାମାନେ ଗଲେ। ବର୍ତ୍ତମାନ ହେଉଛି ଯେଉଁ ରୋବୋଟ୍ ସିଷ୍ଟମ୍ ଯେଉଁଟାକି ଆମ 4th ଇଣ୍ଡଷ୍ଟ୍ରିଆଲ ରିଭଲ୍ୟୁସନ୍ ଚାଲିଛି। ତେଣୁ ଆମକୁ ଇକ୍ୟୁପ୍ ହେବାକୁ ପଡ଼ିବ। ଖାଲି ଆମେ ଯେ କି ଇଞ୍ଜିନିୟର ହେବା ବା ଉଚ୍ଚଶିକ୍ଷା ପାଇଲେ ଯେ କର୍ମସଂସ୍ଥାନ ହେବ ସେଟା ଭାବିବା ସମ୍ପୂର୍ଣ୍ଣ ଭାବରେ ଭୁଲ। ଆମେ ଜଣେ କୌଣସି କାରଣବଶତଃ ତା ଆର୍ଥିକ ଅନାଟନ ଭିତରେ ଥାଇକି ସେ ପାଠ ପଢ଼ିପାରିଲାନି, ହାଇସ୍କୁଲ ଲେବୁଲ ମାଧ୍ୟମିକ ଲେବୁଲ ରହିଗଲା ବା ଯେଉଁ ଇଣ୍ଟରମିଡ଼ିଏଟ୍ ଲେବୁଲ୍ ଯେଉଁଟା +2 କହୁଛନ୍ତି, +2 ଲେବୁଲ୍ ରହିଗଲା ବା ଗ୍ରାଜୁଏସନ୍ ଲେବୁଲ୍ ରହିଯାଉଛନ୍ତି, ସେ ପିଲାମାନେ ରହିଯାଉଛନ୍ତି। ସେମାନେ ଅନଅର୍ଗାନାଇଜ୍ ଭାବରେ ସେ କାମ କରୁଛନ୍ତି। ସେମାନେ ଯାଇ ଇଭିନ୍ ଆମ ଦେଶ ବାହାରେ ଆରବିଆନ୍ କଣ୍ଟ୍ରିଜ୍ ମାନଙ୍କରେ ଆପଣ କେନ୍ଦ୍ରାପଡ଼ାରୁ ଦେଖିଥିବେ, ଯାଇ ପ୍ଲମ୍ବର ମାନେ ସେମାନେ ତାଙ୍କ ପ୍ରଖ୍ୟାତ ସେମାନେ ହେଇଛନ୍ତି। କିନ୍ତୁ ଆମେ ଯଦି ସେମାନଙ୍କୁ ଟିକେ ଟ୍ରେନିଂ ଦେବା, ଏଇ ଯେଉଁ ଆମର ପ୍ରଧାନମନ୍ତ୍ରୀ ଯୋଜନାରେ ଆମେ ଯଦି ତାଙ୍କୁ ଟ୍ରେନିଂ ଦେଇଦେବା, ସେ ଆହୁରି ତାଙ୍କ ଉତ୍କର୍ଷତା ବଢ଼ିବ। ସେ ଆହୁରି ଯେତିକି ଅର୍ଥ ଉପାର୍ଜନ କରିପାରୁଛନ୍ତି ତାଠାରୁ ଅଧିକ ଅର୍ଥ ଉପାର୍ଜନ କରିପାରିବେ, ଯଦ୍ୱାରା କି ସେ ନିଜେ ଅର୍ଥନୈତିକ ଦୃଷ୍ଟିକୋଣରୁ ବଳିଷ୍ଠ ହେବା ସହିତ ରାଷ୍ଟ୍ରକୁ ବଳିଷ୍ଠ କରିପାରିବେ ଏବଂ ଅନ୍ୟମାନଙ୍କୁ ମଧ୍ୟ କିଛି ରୋଜଗାର ଆଉ ଗୋଟେ ମୁଁ ଖାଲି ଛୋଟ ଉଦାହରଣ ଦେବି। ମୁଁ ଦେଖିଛି, ମୁଁ ଅଭିଜ୍ଞତାରୁ କହୁଛି। ମୁଁ ଥରେ ପୁନେ ଯାଇଥିଲି, ସେଠି ଆମର ଜଣେ ଓଡ଼ିଆ ଯୁବ ଇଞ୍ଜିନିୟର, ସେଠି ଫୁଡ୍ ଅନ୍ ହୁଇଲ୍, ମୁଁ ସେଠି ଦେଖିଲି ଫୁଡ୍ ଅନ୍ ହୁଇଲ୍। ସନ୍ଧ୍ୟାବେଳେ ମୋର ଜଣେ ବନ୍ଧୁ ମୋତେ ନେଇଗଲେ, କହିଲେ ଆସନ୍ତା ଆମର ଜଣେ ଓଡ଼ିଆ ପିଲା କରିଛି, ଆମେ ଖାଇବା। ସେଠି ଫାଷ୍ଟ ଫୁଡ଼୍ ବିକ୍ରି କରୁଛି, ଗୋଟେ ଗାଡ଼ି ଭିତରେ ସେ କରୁଛି। ସେ ବିଭିନ୍ନ ପ୍ରକାର ଫାଷ୍ଟ ଫୁଡ଼୍ ସେ ତିଆରି କରିକି ଦେଉଛି। ସେ ନିଜେ କର୍ମସଂସ୍ଥାନ ପାଇବା ସହିତ ଯୁବ ଇଞ୍ଜିନିୟର
ସେ 5ଟି ପିଲା ତା ସେଇ ଗାଡ଼ି ଭିତରେ ରଖିଛି, ସେମାନେ ପାଉଛନ୍ତି। ମୁଁ ତାଙ୍କୁ ପଚାରିଲି, ସେ କହିଲେ ଯେ ଦିନକୁ ପ୍ରାୟ ହାରାହାରି ଲାଭ 5,000 ଟଙ୍କା ପାଉଛନ୍ତି। ତାହେଲେ 1.5 ଲକ୍ଷ ଟଙ୍କା ମାସକୁ ସେ ରୋଜଗାର କରୁଛନ୍ତି। 1.5 ଲକ୍ଷ ଟଙ୍କା ହେଲେ ସେ ଯେଉଁ 4-5ଟି ପିଲାକୁ ରଖିଛନ୍ତି ତା କିଛି ଯାଉଛି ହାରାହାରି ଦିନକୁ ତାର ମାନେ ମାସକୁ ତାର 1 ଲକ୍ଷ ଟଙ୍କା ସେ ଲାଭ ସେ ପାଉଛି। ସେମାନେ ସେ ନିଜେ ନିଯୁକ୍ତି ପାଇଲା ଏବଂ ଅନ୍ୟ 5 ଜଣଙ୍କୁ ନିଯୁକ୍ତି ଦେଇପାରିଲା। ମାନେ 5-6ଟି ପରିବାର ସେମାନେ ପୁରା ନିର୍ଭରଶୀଳ ହେଲେ, ନିଜେ ଆତ୍ମନିର୍ଭରଶୀଳ जो कथा पड़ी तेणु निजुक्ति पाइबा संगे संगे से पेट पोषि पारे। प्रोफेसर मिश्र आपंठ जाना चाहिए बर्तमान जो भाव शिक्षा व्यवस्था ये आपन को शिक्षा व्यवस्था पचार चाहूँगी जे आपन दीर्घ वर्ष धरी विभिन्न शिक्षानुष्ठान सहित जड़ित थे निजे अवसर नहीं सरकारी चाकरी बर्तमान समस्त धारणा जमीक सीत मल्लिक पूर्व कहते जड़े युवक बा युवती चाहे जे मु मोर अध्यापना सरला बा पाठपढ़ा सरला मु सरकारी चाकरी पाइबी केवल कौन सरकारी चाकरी केवल गोटे निजुक्ति ना प्रधानमंत्री की जो योजना सब रही से किभली भाव से माने फायदा नेवा उचित ना यहाँ कौन है आमर यहाँ गोटे माने ब्रिटिश पीरियड जो इंग्रेज मैंने शासन करुले आम चाकरी कहले केवल बुझुला बुझा जाऊला से पाखे चाकरी यही जो मनोवृत्तिटा आज पर्यंत गड़ी आसूला समस्त भावुले सरकारी चाकरी खंडे करेंगे कहीं सरकारी चाकरी लाभ अच्छी सिक्योरिटी बा स्थायित्व अच्छी आ किसी उपरी अच्छी बोली लोकंकर धारणा थाए जोटा जोटा कि से ब्रिटिश पीरियड रे आरंभ होता आप गोटे शब्द शुणी किलापोती किलापोती शब्दर उत्पत्ति कौटी होती ना जो जमी मापिला बेले जो गोटे पोतिकी खुंट पोतिकी मापती ताको आपन टिके जदि पैसा अधिका देवे से अधिका खुंट पोति देले अधिका जमी पाई एटा सब से ब्रिटिश समय कथा जिते आम पराधीन थिलु तो से जो मनोवृत्ति आम युवक मान भीतर थिला जे पाठ पढ़ा चाकरी करवा आउ द्वितीय उपाय किसी नथिला से मनोवृत्ति को परिवर्तन करने चेष्टा करा जाइछि। एबे जो शिक्षानीति होइछि जो नूतन शिक्षानीति होइछि नूतन शिक्षानीति रे आपण मैंने देखिए से मैंने सरकार चेष्टा करछंती जे आमको विश्वस्तरीय करने को पड़ो आम जो शिक्षादान करूँ ता विश्वस्तरीय हवा दरकार। आज पर्यंत कौन होता ना गोटे नियंत्रित व्यवस्था भितर शिक्षा थिला जड़े जदि पॉलिटिकल साइंस पढ़िला से फिजिक्स पढ़ी पारिबनी जदि जड़े संस्कृत पढ़ुची से आउ गोटे सेमती इकोनॉमिक्स पढ़ी पारिबनी ए प्रकार गोटे थिला जहाँ कहता वाटर टाइट कंपार्टमेंट गोटे सेक्शन रो आ गोटे सेक्शन को आपण मैंने जाई पारु नथिले किंतु वर्तमान जो नुआ शिक्षा नीति है से जे जहाँ चाहिए पढ़ी पारिबो आ कहते कैफेटेरिया अप्रोच कैफेटेरिया आपण मैंने जो होटल को जाऊे से गोटे आणिक मेनू चार्ट दूसरी से मेनू चार्ट आप जहाँ चाहिए ता घरे कटा से संभव नुह घरे माछ आ क्षीर एकाठी खाई हेनी किंतु कैफेटेरिया कैफेटेरिया जो जो होटल को गले से करहब से प्रकार गोटे अप्रोच आसला जे आम गोटे पिला जहाँ चाहिए जो पाठ पढ़िया चाहिए जड़े मेडिकल पढ़ुची ता सांगे से चाहिला जे मु पॉलिटिकल साइंस पढ़ी इंडियन कॉन्स्टिट्यूशन पढ़ी ताकू भी सुजोग मिलिबो पढ़ापे जड़े पिला मेडिकल साइंस पढ़ुनी से कहला मुझे से पढ़ुची आर्ट्स पढ़ुची लिबराल आर्ट्स पढ़ुची से कह मुझे मेडिसिन विषय जानी ताकू भी सुजोग दि जाव पढ़ापे यही जो व्यवस्थाटा बर्तमान नुआ शिक्षानीति कराला या द्वारा कौन हम ना पिलार जो ज्ञान तार परिसीमा परिव्याप्त हो तार परिसीमा आउ गोटे निर्दिष्ट जगार बा निर्दिष्ट क्षेत्र में सीमित होकर रही सेटा परिव्याप्त हम एवं आमे कौन करूँ ना जो शिक्षादान जो मेथड बा जो पद्धति आम पढ़ाऊलु से पद्धति को भी चेंज करने कहुई पद्धति केमती ना आमे शिक्षक जो पढ़ेबे स्कूल आरंभ करेंगे पाठ से पढ़ेबे पाठ पढ़ेबे से पढ़ेबे पाठ किमिति पढ़ा हुए जदि पिला माने जानवे जे पाठ किमिति पढ़ा हुए से निजे निजे पढ़ीजे शिक्षक मैंने रही थे जोटी पिला झुंटब से साहाय्य करेंगे जोटी बुझीपारुनी साहाय्य करेंगे बा जो टेक्स्ट बुक बा जो पाठ्यपुस्तक अच्छी ता भीतर जी ज्ञान अच्छी ताठू अधिका ज्ञान कौटी मिल से विषय शिक्षक मैंने सूचना देवे से ज्ञान आहरण करने बाट बतेबे ताले गोटे पिलार जो हराइजन ऑफ नॉलेज तार जो ज्ञान जो परिसीमा से परिव्याप्त हो यार निजुक्ति उपर बहुत प्रभाव अच्छी। प्रथम कथा है जे आमे जेतेबेले पाठ पढ़ू से आमे को पाठ पढ़ू आमर निजर जोटा इंटरेस्ट थी
ଯେଉଁଟା ଲାଇକିଂ ଥିବ ସେ ପାଠ ପଢ଼ିବୁ। ତା ଛଡ଼ା ଆମେ ଦେଖିବୁ ଯେ କେଉଁ ପାଠ ପଢ଼ିଲେ ଆମେ ରୋଜଗାର କରିପାରିବୁ, ସ୍ୱାବଲମ୍ବନଶୀଳ ହୋଇପାରିବୁ, ଆତ୍ମନିର୍ଭରଶୀଳ ହୋଇପାରିବୁ, ସେ ପାଠ ପଢ଼ିବାକୁ ଆଗରେ ସେଇଟା ନଥିଲା। ଆପଣ ଯଦି ଗୋଟେ ସ୍କୁଲରେ ପଢ଼ୁଛନ୍ତି ବା କଲେଜରେ ପଢ଼ୁଛନ୍ତି, କମ୍ପ୍ୟୁଟର ପଢ଼ିବା ପାଇଁ ସୁଯୋଗ ନଥିଲା, ଆଜି ପର୍ଯ୍ୟନ୍ତ ବି ନାହିଁ। କୌଣସି କଲେଜରେ ଆଜି ପର୍ଯ୍ୟନ୍ତ କମ୍ପ୍ୟୁଟର କୋର୍ସ ହେଇନି। ଯେଉଁମାନେ ଆର୍ଟ୍ସ ପଢ଼ୁଛନ୍ତି, ସାଇନ୍ସ ପଢ଼ୁଛନ୍ତି, ତାଙ୍କର କମ୍ପ୍ୟୁଟର କୋର୍ସ ହେଇନି, ସ୍କୁଲରେ ତ ପଢ଼ା ହେଉନି। ତେଣୁ ଜଣେ ପିଲା ଯଦି ଆର୍ଟ୍ସ ପଢ଼ୁଛି, ସେ କହିବ ମୁଁ ଗୋଟେ କମ୍ପ୍ୟୁଟର କୋର୍ସ କରିବି, ତାକୁ କୁହାହେବ ଯେ ତୁ ସେ କଲେଜରୁ ନାଁ କାଟିକି ଆ, ଏଠି ନାଁ ଲେଖା ପଢ଼ିବୁ। ବର୍ତ୍ତମାନ ସେ ଅବସ୍ଥା ନାହିଁ। ତେଣୁ ସେ ପିଲାଟି ଜାଣିଲା ଯେ ମୁଁ ଯଦି ବିଏ ପଢ଼ିବା ସାଙ୍ଗେ ସାଙ୍ଗେ କମ୍ପ୍ୟୁଟର ସାଭି ନହେଲି, କମ୍ପ୍ୟୁଟର ସକ୍ଷମ ନହେଲି, ତାହେଲେ ମୁଁ ଚାକିରି ପାଇବିନି, ମୁଁ ରୋଜଗାରକ୍ଷମ ହୋଇପାରିବିନି। ସେ ଯାଉଛି, ସେ କମ୍ପ୍ୟୁଟର ବି ପଢ଼ିବ। ତାକୁ ବର୍ତ୍ତମାନ ସ୍କୋପ୍ ଦିଆଗଲା, ପର୍ଯ୍ୟାପ୍ତ ସୁବିଧା ଦିଆଗଲା, ସେ ପଢ଼ିବ। ତା ସାଙ୍ଗେ ସାଙ୍ଗେ ଯେତେବେଳେ ପାଠ ପଢ଼ା ସରିଲା, ସେ ଯଦି ଚାହିଁବ ତାହେଲେ ପ୍ରଧାନମନ୍ତ୍ରୀଙ୍କର ଯେତେ ସବୁ ଯୋଜନା ଅଛି, ଆପଣମାନେ ଦେଖନ୍ତୁ, ଗୋଟେ ସବୁଠୁ ବଡ଼ ଫ୍ଲାଗସିପ୍ ପ୍ରୋଗ୍ରାମ ଯେଉଁଟାକୁ କୁହାହେଉଛି, ସେଇଟା ହେଉଛି ପ୍ରଧାନମନ୍ତ୍ରୀ ଏମ୍ପ୍ଲୟମେଣ୍ଟ ଜେନେରେସନ୍ ପ୍ରୋଗ୍ରାମ। ଏମ୍ପ୍ଲୟମେଣ୍ଟ ଜେନେରେସନ୍ ପ୍ରୋଗ୍ରାମ ସେଥିରେ କ'ଣ ହେଇଛି ନା, କୋଟିଏ ଟଙ୍କା ପର୍ଯ୍ୟନ୍ତ ଋଣ ମିଳିବ, ଯାହା ଯିଏ କରିବାକୁ ଚାହିଁବ। ଏବଂ କ'ଣ କରିବାକୁ ଚାହିଁବ ତାର ସବୁ ପ୍ରୋଜେକ୍ଟ ରିପୋର୍ଟ ବି ପୋର୍ଟାଲ ଅଛି, ୱେବସାଇଟ୍ ଅଛି। ଆପଣମାନେ ଚାହିଁଲେ ତାକୁ ଦେଖିବେ, ଯେଉଁଟାକୁ ସିଲେକ୍ଟ କରିବେ ସେଇ ଟ୍ରେଡ୍ ବା ଯେଉଁ ଗୋଟେ ସେବା ହେଉ କିମ୍ବା ଯେଉଁ ଦୁଇଟା ସେକ୍ଟରରେ ସେମାନେ ଦେଉଛନ୍ତି, ଗୋଟେ ମ୍ୟାନୁଫ୍ୟାକ୍ଚରିଂ ସେକ୍ଟର, ଯେଉଁଟା ବିନିର୍ମାଣ ସେକ୍ଟର ବୋଲି କ୍ଷେତ୍ର ବୋଲି କୁହାହେଉଛି। ବିନିର୍ମାଣ କ୍ଷେତ୍ରରେ ଆପଣ ଗୋଟେ ଜିନିଷ ତିଆରି କରିବେ। ଆଉ ହେଲା ସେବା କ୍ଷେତ୍ର, ସେବା କ୍ଷେତ୍ରରେ ବିଭିନ୍ନ ପ୍ରକାର ସେବା ଅଛି, ଡ୍ରାଇଭିଂଠୁ ଆରମ୍ଭ କରିକିରି ବହୁତ ପ୍ରକାର ସେବା ଅଛି, ଯୋଗାଇ ଦେଇ ହେବ। ତେଣୁ ଆମେ ଗୋଟେ ପିଲାମାନେ ଯେଉଁମାନେ ପାଠ ପଢ଼ିଲେ, ଯେଉଁମାନଙ୍କର ଜ୍ଞାନ ହେଲା, ସେମାନେ ଦେଖିବେ ଯେ ମୁଁ କେଉଁ କାମଟା କରିପାରିବି, ମୋ ପାଇଁ କେଉଁଟା ସୁବିଧା, ସେଇଟା ସେ ସିଲେକ୍ଟ କରିବେ। ପ୍ରୋଜେକ୍ଟ ରିପୋର୍ଟ ସେଠାରେ ରେଡ଼ି ହେଇକିରି ଅଛି, ପିଲାମାନଙ୍କୁ ବି କରିବାକୁ ପଡ଼ିବନି, ତାକୁ ସେଥିରୁ ଡାଉନଲୋଡ଼ କରିବେ, ଡାଉନଲୋଡ଼ କରିକି ଆପ୍ଲାଏ କରିବେ। କଲେ ସେମାନଙ୍କୁ ଟ୍ରେନିଂ ବି ଦିଆଯିବ, ଯେଉଁଥିରେ ସେମାନେ ଆତ୍ମନିର୍ଭରଶୀଳ ହେବାକୁ ଚାହୁଁଛନ୍ତି ସେ ବିଷୟରେ ସେମାନଙ୍କୁ ଟ୍ରେନିଂ ଦିଆଯିବ। ସେଇ ଟ୍ରେନିଂ ପାଇଲା ପରେ ଲୋନ୍ ଦିଆଯିବ, ସେ ଲୋନ୍ ନେଇକିରି ସେମାନେ କାମ ଆମେ ନିଶ୍ଚିତ ଭାବେ ଲୋନ୍ ପ୍ରକ୍ରିୟାକୁ ଲୋନ୍ର ବି ସବସିଡି ଦିଆଯିବ। ଆମେ ଆସିବା ଶ୍ରୀଯୁକ୍ତ ମିଶ୍ର, ଲୋନ୍ କିଭଳି ଭାବେ ମିଳେ ବା ନିଯୁକ୍ତି କିଭଳି ପ୍ରଧାନମନ୍ତ୍ରୀଙ୍କ ଯେଉଁ ଯୋଜନା ରହିଛି, ଆସିବା ପରବର୍ତ୍ତୀ ପର୍ଯ୍ୟାୟରେ। ବର୍ତ୍ତମାନ ଯେଉଁମାନେ ଅଛନ୍ତି ଆମ ସହିତ ଯୁବ ପ୍ରତିନିଧିମାନେ ଅଛନ୍ତି, ତାଙ୍କଠାରୁ ଯଦି ଆପଣ କିଛି ଜାଣିବାକୁ ଚାହୁଁଛନ୍ତି ଆପଣ କୁହନ୍ତୁ। ମୁଁ ନହରକଣ୍ଟା ଭୁବନେଶ୍ୱରରୁ ଆସୁଛି। ମୋ ନାଁ ହେଲା ନିହାରଞ୍ଜନ ପଣ୍ଡା। ମୁଁ ଗ୍ରାଜୁଏଟ୍ ସାଇନ୍ସ ଗ୍ରାଜୁଏଟ୍ ଜଣେ। ମୁଁ ଚାହୁଁଛି ଆମର ଯେଉଁ PMEGPର ଅଛି ପ୍ରଧାନମନ୍ତ୍ରୀଙ୍କ ଯୋଜନା, ଏ ଉପରେ କ'ଣ ନେବା ପାଇଁ ଚାହୁଁଛି, ଆର ସହାୟତା ଏ ଉପରେ ଟିକେ ମୁଁ ଡିଟେଲ୍ସ ଜାଣିବା ପାଇଁ ଚାହୁଁଛି। କେମିତି ମୁଁ ଏଟାକୁ ନେଇକି ଅନ୍ୟମାନଙ୍କ ଦ୍ୱାରା ଆପ୍ୟାୟିତ କରିପାରିବି। ଆପଣ କ'ଣ କହିବାକୁ ଚାହିଁବେ? ମୁଁ ଆରତି ପ୍ରଧାନ, ଗୋଟେ ଛୋଟିଆ ଗାଁରୁ ବିଲଙ୍ଗ କରେ। ମୁଁ ଜାଣିବା ପାଇଁ ଚାହୁଁଛି କି ଗାଁ ମାନଙ୍କରେ ଯେଉଁ ଗ୍ରାମ୍ୟ ଯୁବକ ଯୁବତୀ ପାଇଁ କିଛି ରୋଜଗାର ଯୋଜନା ଥିବ, ଯେଉଁମାନେ କି ବାହାରକୁ ଯାଇକି ଦାଦନ ନ ଖଟିକି ନିଜ ବ୍ୟବସ୍ଥା ନିଜେ କରିପାରିବେ। ମ୍ୟାଡ଼ାମ୍ ଆପଣ କ'ଣ କହିବାକୁ ଚାହୁଁଛନ୍ତି? ମୁଁ ବିଷ୍ଣୁପ୍ରିୟା ମହାପାତ୍ର, ଭୁବନେଶ୍ୱରରୁ ଆସିଛି। ମୁଁ ଜଣେ ସାଧାରଣ ମହିଳା, ମୁଁ ଜଣେ ପୋଷ୍ଟ ଗ୍ରାଜୁଏଟ୍ ବି। ମୁଁ ଚାହୁଁଛି ଯେମିତି ସାଧାରଣ ମହିଳାମାନେ ସବୁବେଳେ ଖାଲି ଘରେ ରହିକିରି ରୋଷେଇବାସ ବା ଘର କାମରେ ନ ଲାଗିକି ନିଜେ କେମିତି ଆମର କିଛି ସମୟ ସେଥିରୁ ବାହାର କରିକି ଆମେ ନିଜେ ରୋଜଗାରକ୍ଷମ ହେବା ସହିତ ଆମେ ମଧ୍ୟ କିଛି ଲୋକଙ୍କୁ ବା କିଛି ମହିଳାଙ୍କୁ ରୋଜଗାରକ୍ଷମ କରାଇ ପାରିବୁ, ଯାହାଦ୍ୱାରା କି କାହାରି କୌଣସି ଅସୁବିଧା ଆଉ ସାମ୍ନାକୁ ଆସିବ ନାହିଁ। ଆପଣ କ'ଣ କହିବାକୁ ଚାହୁଁଛନ୍ତି? ମୋ ନାଁ ବିନୋଦ ବିହାର ଭୋଇ, ମୁଁ ମଧ୍ୟ ଭୁବନେଶ୍ୱରରୁ ଆସିଛି। ଆମର ପ୍ରଧାନମନ୍ତ୍ରୀଙ୍କର ଆତ୍ମନିର୍ଭରଶୀଳ ଭାରତ ଯୋଜନାରେ ଯେହେତୁ ମୁଁ ଜଣେ ଯୁବକ, ମୁଁ ବି ନିର୍ଭରଶୀଳ ହେବାକୁ ଚାହୁଁଛି। ମୁଁ ସ୍ପଷ୍ଟ ଭାବେ ଜାଣିବାକୁ ଚାହୁଁଛି ଯେ ଆ ଭିତରେ କୌଣସି କି ଯୋଜନା ସବୁ ରହିଛି ଯେଉଁଥିରେ ମୁଁ ନିଜେ ଆତ୍ମନିର୍ଭର ହେବା ସହିତ ମାନେ ଅଲଗା ଯେମିତି ଅଲଗା ଯୁବକମାନେ ଯେମିତି ରୋଜଗାର କରୁନଥିବା ଯୁବକମାନଙ୍କୁ ମୁଁ ମଧ୍ୟ ରୋଜଗାର ଦେଇପାରିବି, ସେମିତି କିଛି ଯୋଜନା ଅଛି? ଠିକ୍ ଅଛି, ମୁଁ ପ୍ରଥମେ ଶ୍ରୀଯୁକ୍ତ ମହାପାତ୍ର ଆପଣଙ୍କଠାରୁ ଜାଣିବାକୁ ଠିକ୍ ଅଛି, ଅତି ଉତ୍ତମ ପ୍ରଶ୍ନ ଗୁଡ଼ିକ ଥିଲା ଆପଣମାନଙ୍କର। ଏଥିରେ ସବୁଠୁ ବଡ଼ କଥା ଆପଣ ହେଉଛି ସାର୍ ଯେଉଁ କଥା କହିଲେ ଯେ ଗୋଟେ ସମୟ ଥିଲା ଆମେ ଯଦି ଗ୍ରାଜୁଏଟ୍ ପାସ୍ କରୁଥିଲୁ ତାହେଲେ ଆମକୁ ଗୋଟେ କିଛି ଚାକିରି ମିଳୁଥିଲା। ଯଦି ଆମେ ମାଟ୍ରିକ ପାସ୍ କରୁଛୁ ଆମେ ପିଅନ ହେବୁ, ଯଦି ଗ୍ରାଜୁଏଟ୍ ପାସ୍ କରୁଛୁ ତାହେଲେ କ୍ଲର୍କ ହେବୁ, ଯଦି ଆଉ ଟିକେ ଉପରକୁ ପଢ଼ିଛୁ ବଡ଼ ଚାକିରି କରିବୁ, ଏଇଟା ଥିଲା। କିନ୍ତୁ ଭାରତବର୍ଷର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆସିଲା ପରେ ଆମର ଶିକ୍ଷାକୁ ଆମ ପାଖରେ ଏଭଳି ଭାବରେ ପହଞ୍ଚାଇ ଦେଲେ। ମୁଁ ଗତକାଲିର ଗୋଟେ ଘଟଣା କହିବି। ଗୋଟେ ୟୁଟ୍ୟୁବ୍ ଦେଖିକିରି ଜଣେ ନିଆଳିର ଚାଷୀ, ସେ ଯେଉଁଟା ବିଦେଶରେ ଗୋଟେ ବଢ଼ିଆ ସେଉ ହେଉଛି ସେ ରୋଜଗାର କରୁଛି, ତାର ଦିନକୁ ରୋଜଗାର ହେଉଛି 2500 ଟଙ୍କା ପର ଡେ, 5 ଏକର ଜାଗାରେ ସେ କରିଛି। ମୁଁ ତା ପାଖକୁ ଯାଇଥିଲି, ତାକୁ ପଚାରିଲି ଯେ କେମିତି କଲୁ? କହିଲା କିଛି ନା, ମୁଁ ୟୁଟ୍ୟୁବରେ ଦେଖିଲି।
यूट्यूब रे देखिली माटी कौन मिसेले हम केते दिन रखिले हम मुझे तादू बर्तमान रोजगार करुँची तेणु भारत वर्षर प्रधानमंत्री आसला एभली एक व्यवस्था करिसेंती जे पाठ जहाँ पढ़ुच पढ़ रोजगार करने व्यापक मात्रा सुविधा अच्छी आपणकर सबुठु बड़ कथा करदेले इंटरनेटर कनेक्टिविटी आपणकर गोटे समय थिला आम भितर जे इंटरनेट किणवाई आमको बहुत पैसा लगुला बर्तमान देखो आम पाखे समस्त पाखे इंटरनेट बहुत व्याप्त परिव्याप्त भाव में अच्छी बर्तमान जी खोजुची यूट्यूब रे जड़े जब खोज जे मु जड़े महिला मु आत्मनिर्भरशील हाँपाई कौन चाहूँगी ताप 50 प्रकार प्रोग्राम अच्छी जो भाई भाव में सार कहले पीएमईजीपी आप साइट खोलीदेवे तादे विभिन्न प्रकार स्कीम अच्छी महू चाष ठू आरंभ करी विभिन्न प्रकार पनीपरिया चाष कथा तादे अच्छी टसर चाष अच्छी बहुत गुड़े जिनस तादे अच्छी पूरा आपंकर वेबसाइट खोलीदे आप सब डिटेल बाहर तादे 70% सब्सिडी अच्छी 90% सब्सिडी अच्छी आपको तादे ट्रेनिंग दिज्व तार ओडिशा रे खदी विलेज इंडस्ट्रीज वाला तार कथा किसी देखुंट डीआईसी तार कथा किसी देखुची एवं जोटा सबुठु बड़ प्रश्न थिला भौणीकर जे महिला माने केमती हो पारे गोटे उदाहरण दूसरी प्रधानमंत्री 2015 मसीह गोटे नुआ योजना आरंभ कले जो प्रधानमंत्री मुद्रा योजना तादर गोटे शिशु गोटे किशोर गोटे गोटे कौन शिशु किशोर तरुण 3 प्रकार योजना आरंभ कले से योजनार सबुठु बड़ बेनिफिशियरी होती महिला कहीं से जो लोनटा आप ने से लोन ने आपको किसी सिक्यूरीटी देवाक पड़ोनी बर्तमान सुधा पाखापाखि 15 कोटी लोक भारत वर्ष में ये योजना भितर सामिल हो पारी से विभिन्न प्रकार कथा कर उदाहरण देवाक चाहे जो समय आम लॉकडाउन होते से समय ओडिशा कथा कहूँ भारत वर्ष तो बहुत ओडिशा रे जेते स्वयं सहायक गोष्ठी थिले तांकू भारत वर्षर प्रधानमंत्री से समय भितर तांको पाखरे मास्क तैयारी करवा सानिटाइजर तैयारी करवा तांकू पैसा देकी स्वावलंबी करवा आमे भारत वर्ष भितर एते प्रोडक्शन कलु मास्क सानिटाइजर आम देशर महिला माने तैयारी करथिबा मास्क सानिटाइजर को आमे पाखापाखि 70 देश को पठेबार सक्षम हेलु एवं ये जो प्रधानमंत्री मुद्रा योजना अच्छी एथिरे सर्वाधिक 73% एंटरप्रेन्योर होचंदी आपनकर महिला उद्योगी होचंदी तादे एंटरप्रेन्योर आमे खाली ये जो माने जो टेक्नोलॉजी अच्छी से टेक्नोलॉजी को जदि फॉलो करूँ ताहले आमे निश्चित आगू जाइपारू से आउ गोटे 2टा योजना अच्छी गोटे अच्छी आपनकर स्टैंडअप योजना प्रत्येक बैंक को कह जाए तू जोड़े स्टैंडअप को निहाती देव स्टैंडअप माने आपण गोटे किसी नुआ जिनसर आरंभ करुँच से प्रोजेक्ट रिपोर्ट नहीं कि जी आपन ताकू देखेबे से मिल गोटे स्टार्टअप स्कीम अच्छी से आपको मिल आप देखूँ आपन देखिए गोटे ओयो बोली गोटे संस्था अच्छी से ओयो संस्थार जी मालिक से हूँ ओडिशार रायगड़ार जड़े पिला आज कोटी कोटी टकार मालिक गोटे संस्था अच्छी जे घर भड़ा जोगाऊँ से कोटी कोटी टका टर्नओवर कर मालिक आपड़ जो देखिए आम पाखे जो व्यवस्था भारत सरकार देइचंती मु द्वितीय पर्यायर आपको एमएसएमई सेक्टर को आसबि आउ गोटे पर्यायर आम पाखे व्यापक मात्रा सुजोग अच्छी निजुक्ति आत्मनिजुक्ति आप गाड़ी देखो जो भाव में कमर्शियल वेहिकल आम पाखे पहुंची आपड़ जदि चाष क्षेत्र में आम जो आलोचना करवा चाषर गाड़ी जदि आप ट्रैक्टर आपड़ कोल्ड स्टोरेज भ्यान करुँच आपन को 50 ରୁ 70% तादेह आपंकर सब्सिडी प्राप्त होची आपन तादेह जदि छोट कोल्ड स्टोर करेंगे धर जो पनीपरिया आप कर छोटिया कोल्ड स्टोर करेंगे तादेह आपको सुविधा अच्छी छोट गोदाम घर करेंगे तादेह आपको सुविधा अच्छी बहुत गुड़े योजना भारत सरकार करिसेंती जो आम आत्मनिर्भर हो पारिबा आपण प्रधानमंत्री कहते जो निजुक्तिर कथा आसला से कहले जे भारत वर्ष में आगुरी जेतिकी लोक कमर्शियल वेहिकल चलाउथिले बर्तमान सेटा बढ़ी जाइछि एवं जो 10 कोटी लोक भावी नियंतु नैचंती आपनकर मुद्रा लोन नैचंती जणे जदि 5 जन को देई तो सेठी 50 कोटी लोकंकर आत्मनिजुक्ति सृष्टि हेगला तेणु भारत सरकार एभली एक योजना करछन्ती आमे जो माने चाहिबा आमे आगुरु चाकरी पछरे गोडौथुले एबे चाकरीर दरकार नाही जदि कंप्यूटरटे आपनक पाखरे अछि गोटे मोबाइल फोनटे अछि आपण मध्य ताधुरु निजर रोजगार सृष्टि करि परिबे जोटा हूँ गोटे बड़ विषय भारत वर्ष भितर देखा देती तेणु प्रत्येक लोक आप आज जहाँ देर हाथ मार दिंतु से रोजगार करुँचे भारत सरकार को भी गोटे स्कीम आप कंप्यूटर मार दिंतु इंटरनेट मार दिंतु आपको मिल बैंक बर्तमान बिना आगुरी था कोलेट्राल सिक्यूरीटी माने गोटे कौन मर्गेज देले आपन से लोन दौला एबे किछि मर्गेज नाही आपन टेलरिंग शॉप टू आरंभ करके एनी कथा आपन भाबुचंदी ब्यूटी पार्लर कथा भाबंतु जो कथा आपन को मुंडो को आसुची आपन सबु करि परिबे और करै परिबे मोर बैंक पूरा पूरी भाव में बैंक को टार्गेट देइचंदी भारत सरकार एतिकी लोक को तुम मुद्रा ऋण दबो एवं जहा कारण आज भारत वर्षर ओडिशार मु आपन कहबी ओडिशार लोक वर्तमान ओडिशा रे उत्पादन करथवा जिंस वर्तमान विदेश पठाउचंदी आपनकर गोटे हळदी मु भेटिची लोक हळदी बासुमती चाउल आरिसा पिठा ये भुवनेश्वर जन आरिसा पिठा तैयारी करुँच आरिसा पिठा विदेश को रप्तानी होची गोटे
ଆଣୁଛନ୍ତି ଆପଣଙ୍କର ପଇଡ଼ ବି ଯେଉଁ ବାହାରୁଛି ରସଟା ତାର ତାକୁ ସେ ପ୍ୟାକ୍ଡ କରିକି ତାକୁ ବିଦେଶ ବିକ୍ରି କରିପାରୁଛନ୍ତି। କଥା ହେଉଛି ବହୁତ କଥା ହେଇପାରୁଛି। ଆମକୁ ଖାଲି ସେଇ ୟୁଟ୍ୟୁବ ଭିତରେ ଯଦି ଆମେ ଟିକେ ମୁଣ୍ଡ ଖେଳେଇଲୁ, ଇଣ୍ଟରନେଟକୁ ଆମେ ଗଲୁ, ଜ୍ଞାନ ଆମ ପାଖରେ ଥୁଆ ହେଇଛି, କାହାକୁ ମାଗିବାର ଆବଶ୍ୟକତା ନାହିଁ। ନିଜ ମନକୁ ଯାହା ଆସିବ ଇଣ୍ଟରନେଟରେ ପକାନ୍ତୁ, ଆପଣ ଖୋଜିକିରି ପାଇବେ, ତାର ବାଟ ମଧ୍ୟ ଆପଣ ନିଶ୍ଚିତ ପାଇବେ। ଭାବେ, ନିଶ୍ଚିତ ତେଣୁ ଭାବେ। ଶିକ୍ଷା ଆଉ ଗୋଟେ ଯୋଗ୍ୟତା ଖାଲି +2 ପଢ଼ିବି, ମାଟ୍ରିକ ପଢ଼ିବି, BA ପଢ଼ିବି, ତାର সেটা পাঠ ପାଇଁ ଆବଶ୍ୟକ ଅଛି ସାର୍ଟିଫିକେଟ, କିନ୍ତୁ ଆମ ପାଖରେ ଯଦି ସାମାନ୍ୟ ବୁଦ୍ଧି ଜ୍ଞାନ ଆମ ପାଖରେ ଅଛି ଆମେ ରୋଜଗାର କରିପାରିବା, ତାର ଭରପୁର ବ୍ୟବସ୍ଥା ସରକାର କରୁଛି। ନିଶ୍ଚିତ ଭାବେ ଆସିବି ସହିତ ମଲ୍ଲିକ ଆପଣଙ୍କ ପାଖକୁ, ଯେମିତିକି ମ୍ୟାଡ଼ାମ୍ ପଚାରୁଥିଲେ ଯେ ସେ ଯେଉଁ ଗ୍ରାମାଞ୍ଚଳରୁ ଆସିଛନ୍ତି ଏବଂ ଗ୍ରାମାଞ୍ଚଳରେ ବିକାଶ, ଗ୍ରାମାଞ୍ଚଳର ଆର୍ଥିକ ଉନ୍ନତି ଏବଂ ଗ୍ରାମାଞ୍ଚଳ ନିଯୁକ୍ତି ଉପରେ ମଧ୍ୟ ସରକାର ନିଜ ଗୁରୁତ୍ୱ ପ୍ରଦାନ କରୁଛନ୍ତି। ସେ ଯେଉଁ ପ୍ରଶ୍ନ ପଚାରୁଥିଲେ ଯେ ଜଣେ ଗ୍ରାମାଞ୍ଚଳରେ କିଭଳି ଭାବେ ନିଯୁକ୍ତି ନିଜେ ପାଇପାରିବେ ଏବଂ ଅନ୍ୟମାନଙ୍କୁ କିଭଳି ଭାବେ ରୋଜଗାର ଦେଇପାରିବେ। ଯେମିତି ଯୁବଶକ୍ତି କଥା ଆମେ କହୁଥିଲେ, ସେମିତି ମହିଳା ସଶକ୍ତିକରଣ କଥା ଆମେ ଆସିବା। ମହିଳାମାନେ ଯଦି ଆତ୍ମନିର୍ଭରଶୀଳ ନ ହେବେ ତାହେଲେ ତାଙ୍କର ସଶକ୍ତିକରଣ ହେଇପାରିବ ନାହିଁ। ତେଣୁ ମହିଳାମାନଙ୍କର ସଶକ୍ତିକରଣ ହେଲେ ହିଁ ଆମ ସମାଜ ଆଗକୁ ବଢ଼ିବ। ତେଣୁ ପ୍ରତ୍ୟେକ ମହିଳା ଯଦି ତାଙ୍କର ଇଚ୍ଛା ଶକ୍ତି ଅଛି ତାହେଲେ ସେ ନିଶ୍ଚିତ ଭାବରେ ଆତ୍ମନିର୍ଭରଶୀଳ ହେଇପାରିବେ। ସେଥିପାଇଁ ଯେଉଁଟା ଆମର ପ୍ରଧାନମନ୍ତ୍ରୀ ଆତ୍ମନିର୍ଭର ଅଭିଯାନ ଗୋଟେ କରିଛନ୍ତି କୃଷି କ୍ଷେତ୍ରରେ କଥା ମୁଁ କହୁଛି, ସେଥିରେ ଯେ ଯେଉଁଟା କହୁଥିଲେ ପାଖାପାଖି 1 କୋଟି ଟଙ୍କା ପର୍ଯ୍ୟନ୍ତ ଋଣ ନେଇପାରିବେ, ସେ ଗ୍ରାମାଞ୍ଚଳରେ ହେଇଥାନ୍ତୁ ବା ସହରାଞ୍ଚଳରେ ହେଇଥାନ୍ତୁ। ଏବଂ ପ୍ରାଧାନ୍ୟ ଦିଆହେଉଛି ଗ୍ରାମାଞ୍ଚଳ ପାଇଁ, ଗ୍ରାମାଞ୍ଚଳର ମହିଳା କେମିତି ଆଗକୁ ବଢ଼ିବେ। ସେଥିରେ 50% ମହିଳା ଅନୁସୂଚିତ ଜାତି, ଜନଜାତି ଏବଂ ଯେଉଁ ଆମର ଫିଜିକାଲି ହ୍ୟାଣ୍ଡିକ୍ୟାପ୍ ଯେଉଁଟା କହୁଛନ୍ତି ତାଙ୍କ ପାଇଁ ଦିବ୍ୟାଙ୍ଗ, ହଁ ଦିବ୍ୟାଙ୍ଗ ଷ୍ଟାଣ୍ଡଅପ୍ ଯୋଜନାରେ ମଧ୍ୟ ତାଙ୍କୁ ଅନ୍ତର୍ଗତ ସେଥିରେ ହେଉଛନ୍ତି କରାଯାଇଛି। 50% ପର୍ଯ୍ୟନ୍ତ ମ୍ୟାକ୍ସିମମ୍ ସବଜେକ୍ଟ ଟୁ ମ୍ୟାକ୍ସିମମ୍ 50 ଲାକ୍ସ ସେଥିରେ ସେ ନେଇପାରିବେ, ସବସିଡି ଗ୍ରହଣ କରିପାରିବେ। ଏବଂ ସେଥିରେ ଭାରତ ସରକାର ସେଟା ନିର୍ଦ୍ଧାରଣ କରିଛନ୍ତି 1 ପ୍ରଡକ୍ଟ ଇନ୍ 1 ଡିଷ୍ଟ୍ରିକ୍ଟ। ସେଟାକୁ କାହିଁକି ନା ଆମେ ଜଣେ ଜଣେ ଉତ୍କର୍ଷତା ପ୍ରଦାନ କରିବେ ସେଇ ଜିଲ୍ଲାରେ ସେଇ ପ୍ରଡକ୍ଟ ପାଇଁ। ସେଥିପାଇଁ କେନ୍ଦ୍ର ସରକାର ଯେଉଁଟା ଭାରତ ସରକାର ସେଟାକୁ ନିର୍ଦ୍ଧାରଣ କରିଛନ୍ତି। ଆପଣ ସେ ଯୋଜନାରେ ମଧ୍ୟ ଆପଣ ବାଛି ନେଇପାରିବେ କ'ଣ କରିବେ, ସେ କେଉଁ ଜିଲ୍ଲାରେ କରିବେ ଏବଂ କେଉଁ ପ୍ରଡକ୍ଟ କରିବେ, କଲେ ସେଥିରେ ଆତ୍ମନିର୍ଭରଶୀଳ ହେଇପାରିବେ। ଆଉ ଗୋଟେ କଥା ମୁଁ କହିବି, ମୁଁ କହୁଛି ଯେଉଁ ପଶୁପ୍ରାଣୀ ବିଭାଗର ମୁଁ ନିର୍ଦ୍ଦେଶକ ଥିଲି ସେଠି, ଯେହେତୁ ମୁଁ ଜାଣିଛି ଯେ କି ଆମର ପ୍ରତିଦିନ ଯେଉଁ ଅଙ୍ଗନବାଡ଼ି କେନ୍ଦ୍ରରେ ଅଣ୍ଡା ଦିଆହେଉଛି ପିଲାମାନଙ୍କୁ, 12 ଅଛି ତାଙ୍କର ସେ ଦିଆହେଉଛି, ଯେତିକି ଅଣ୍ଡା ଉତ୍ପାଦନ କରାହେଉଛି ତାର ହେଉଛି ଆମର 180ଟା ଅଣ୍ଡା ବର୍ଷକୁ ଜଣେ ଲୋକ ପାଇଁ, ମାତ୍ର ଆମେ ସେଠି 80ଟା ଅଣ୍ଡା ଆମେ ପାଉଛନ୍ତି, ମାନେ ଅଲମୋଷ୍ଟ 50% ଅଣ୍ଡାର ଅଭାବ ରହିଛି। ତେଣୁ ଆମେ ସେ ଏଇ ଯେଉଁ ଯୋଜନାରେ ପ୍ରଧାନମନ୍ତ୍ରୀଙ୍କ PMGPରେ ମଧ୍ୟ ସେଥିରେ ଅଛି ସବସିଡି, ଆପଣ ଆଭେଲ କରିପାରିବେ। ସେ ଯୋଜନାରେ ଆମେ ଅଦ୍ୟାବଧି ଆମ ରାଜ୍ୟରେ ବେଶୀ ନାହିଁ 144ଟି ପୋଲ୍ଟ୍ରି ଫାର୍ମ ଅଛି, 100 ଲେୟାର ଫାର୍ମ ଯେଉଁଟା କି ଅଣ୍ଡା ଯେଉଁ କୁକୁଡ଼ା ଅଣ୍ଡା ଦିଆ କୁକୁଡ଼ା ଚାଷ କରୁଛନ୍ତି 144ଟି ସାରା ଓଡ଼ିଶାରେ ଅଛି। ବ୍ରଏଲର ଫାର୍ମ 850ଟି ଅଛି। ତେଣୁ ଆମର ଏଇଟା କମର୍ସିଆଲି ଭାଇବୁଲ୍ ପ୍ରୋଜେକ୍ଟ। ମୁଁ କାହିଁକି କହୁଛି ନା ଏଇଟା କମର୍ସିଆଲ, ମୁଁ ଦେଖିଛି ବିଭିନ୍ନ କ୍ଷେତ୍ରରେ, ଏବଂ ସେଥିରେ ଉଚ୍ଚଶିକ୍ଷିତ ଏବଂ ଯେଉଁମାନେ ମଝିରୁ ପାଠ ଛାଡ଼ିଛନ୍ତି ସେମାନେ ଯାଇ ଏଇ କାର୍ଯ୍ୟକ୍ରମ ହାତକୁ ନେଇଛନ୍ତି ଏବଂ ସକ୍ସେସଫୁଲ୍ ହେଇଛନ୍ତି। ସେମାନେ କାହା ଦୁଆରକୁ ଯିବାକୁ ପଡ଼ୁନି ଯେ ଅଣ୍ଡା ନିଅ ବୋଲି, ତାଙ୍କ ପାଖରେ ଲୋକ ଯାଇକି ମାଗୁଛନ୍ତି ଅଣ୍ଡା। ଯଦି ଯାହାର ଆପ୍ଟିଚ୍ୟୁଡ଼୍ ଅଛି, ମୁଁ କହିଲି ଇଚ୍ଛା ଶକ୍ତି ସେ ସେକ୍ଟରରେ ଅଛି, ଯେଉଁଟାକି କହିଲେ ଆମର ଗୋଲକ ସାର୍ ଯେଉଁଟା କହିଲେ ଯେ କୃଷି କ୍ଷେତ୍ରରେ ଆପଣ ଛତୁ ଚାଷ କରିପାରିବେ, ବଡ଼ି ପାପଡ଼ କରିପାରିବେ, ଯେଉଁଟାକି ଓମେନ୍ ସେଲ୍ଫ ହେଲ୍ପ ଜଣେ ମହିଳା ମିଶନ ଶକ୍ତି ଯେଉଁଟା ମହିଳା ସଶକ୍ତିକରଣ ଯୋଜନାରେ ମଧ୍ୟ ଆପଣ ନେଇପାରିବେ ଗ୍ରାମାଞ୍ଚଳ ମହିଳା। ଏବଂ ବ୍ୟାଙ୍କ ମାନେ ମଧ୍ୟ କେନ୍ଦ୍ର ସରକାରଙ୍କ ବ୍ୟବସ୍ଥା ଅନୁସାରେ ଋଣ ଋଣ ମହିଳାମାନଙ୍କ କ୍ଷେତ୍ରରେ ଗ୍ରାମାଞ୍ଚଳରେ ଅନେକ ସୁବିଧା ମଧ୍ୟ ପର୍ଯ୍ୟାପ୍ତ ଦିଆଯାଉଛି। ପରିମାଣରେ ଋଣ ମିଳୁଛି। 35% ମଧ୍ୟ ସବସିଡି ମଧ୍ୟ ରହିଛି ମହିଳାମାନଙ୍କ ପାଇଁ ଗ୍ରାମାଞ୍ଚଳରେ ସେ ବ୍ୟବସ୍ଥାରେ। ତେଣୁ ଋଣ ନେବାରେ କୌଣସି ଅସୁବିଧା ନାହିଁ। ମୁଁ ଆସିବି ସୀତ ମିଶ୍ର ଆପଣଙ୍କ ପାଖକୁ,
ଯେଉଁଭଳି ଭାବେ ପିଏମ୍ଇଜିପି କଥା ଆପଣ କହୁଥିଲେ ଏବଂ ଯୁବକ ବନ୍ଧୁ ମଧ୍ୟ ସିଧାସଳଖ ସେ ପିଏମ୍ଇଜିପି ପ୍ରସଙ୍ଗରେ ଜାଣିବାକୁ ଚାହିଁଛନ୍ତି ଯେ ଜଣେ ଯେତେବେଳେ ନୂଆ ଉଦ୍ୟୋଗ କରିବ ପିଏମ୍ଇଜିପି ରହିଛି ଯୋଜନା କେନ୍ଦ୍ର ସରକାରଙ୍କର କିଭଳି ଭାବେ ଆବେଦନ କରିବ ଏବଂ ଯେଉଁ ଏଜେନ୍ସି ମାନେ ଅଛନ୍ତି ଯେମିତିକି କେଭିଆଇସି ମଧ୍ୟ ତାର ଗୋଟେ ପ୍ରମୁଖ ଅଂଶୀଦାର ଯିଏକି କେଭିଆଇସି ମାଧ୍ୟମରେ ଜିଲ୍ଲାରେ ଯେଉଁ ଡିଆଇସି ମାନେ ଅଛନ୍ତି ଆଇପିଓସ୍ ମାନେ ଅଛନ୍ତି ସେମାନେ ଏକୁ ବ୍ୟବସ୍ଥିତ କରାନ୍ତି ଜଣେ ଯୁବକ ହିସାବରେ ସେ ଜାଣିବାକୁ ଚାହିଁଛନ୍ତି କିଭଳି ଭାବେ ଯିବେ ଏବଂ ନିଜର ଉଦ୍ୟୋଗ ପ୍ରତିଷ୍ଠା କରିପାରିବେ। ଆପଣ ଜାଣିଥିବେ ଯେଉଁ ଆତ୍ମନିର୍ଭରଶୀଳ ଭାରତ ଯୋଜନା ସେଥିରେ ଗୋଟେ ସ୍ଲୋଗାନ ଅଛି। ସେ ସ୍ଲୋଗାନର ପ୍ରଥମ ଧାଡ଼ିଟି ହେଉଛି ଲୋକାଲ୍ ଇଜ୍ ଭୋକାଲ୍। ଏହାର ଅର୍ଥ କ'ଣ? ଏହାର ଅର୍ଥ ହେଉଛି ଆମ ନିଜ ଲୋକାଲିଟିରେ ଯେଉଁ ଜିନିଷ ଗୁଡ଼ିକ ତିଆରି ହେଉଛି ସେଥିପାଇଁ ଯେଉଁ ସାଧନ ଅଛି ମିଳୁଛି ଆମେ ଏମିତି ଗୋଟେ ବହୁତ ଆମ୍ବିସିୟସ୍ ହେଇକରି ମୁଁ କହିବି ଗୋଟେ ଷ୍ଟିଲ୍ କାରଖାନା କରିବି ମୋ ଗାଁ ପାଖରେ କିଛି ନଥିବ ଷ୍ଟିଲ୍ କାରଖାନା କରିବା ପାଇଁ ଯେଉଁ ଉପାଦାନ ଦରକାର ତାକୁ କେହି ନଥିବ କିନ୍ତୁ ମୁଁ ଦେଖୁଛି ମୋ ଗାଁରେ ଏଇ ଗୋଟେ ଗୋଟେ ଜିନିଷ ଅଛି ଯେଉଁ ଜିନିଷଟି ଭଲ ଜିନିଷଟି ତିଆରି ହେଉଛି ଏବଂ ଲୋକ ତାକୁ ଚାହୁଁଛନ୍ତି କିନ୍ତୁ ତାର ମାର୍କେଟଟା ଏକଦମ ସୀମିତ ହେଇକରି ଅଛି। ଦ୍ୱିତୀୟ କଥା ହେଲା ତାକୁ ଆମକୁ କିଛି ବ୍ରାଣ୍ଡ ନାହିଁ ତାକୁ କିଛି ଛାପ ନାଁ ଦିଆ ହେଇନି। ଏମିତି କିଛି ଲୋକ ଯେମିତି ଆରିସା ପିଠା କଥା ଅଶୋକ ବାବୁ କହିଲେ ସେ ଆରିସା ପିଠା ଯେଉଁ ରପ୍ତାନି କରୁଛନ୍ତି ତାର ବ୍ରାଣ୍ଡ ହେଇନଥିବ ବ୍ରାଣ୍ଡିଂ ଦରକାର ସେଇ ଜିନିଷର କ୍ୱାଲିଟିକି ବି ଦରକାର ତାହେଲେ ସେ ଲୋକାଲଟା ହେଇଯିବ ଗ୍ଲୋବାଲ ନେକ୍ସଟ। ତେଣୁ ଆପଣ ଦେଖିବେ ଯେ କ'ଣ ସାଧନ ଆମ ହାତ ପାଖରେ ଅଛି ସେଇ ସାଧନକୁ ନେଇ କ'ଣ କରିହେବ ଆପଣ ସେ ପୋର୍ଟାଲ ଯେଉଁ ଅଛି ତା ଦେଖିବେ ବିଭିନ୍ନ ପ୍ରକାର ଜିନିଷ ଅଛି ମହୁ ଚାଷ କୃଷି ଭିତ୍ତିକ ଶ୍ରମ ଭିତ୍ତିକ ଶିଳ୍ପ ଭିତ୍ତିକ ବିଭିନ୍ନ ପ୍ରକାର କାର୍ଯ୍ୟକ୍ରମ ଅଛି ସେଇ କାର୍ଯ୍ୟକ୍ରମ ଆପଣ ସିଲେକ୍ଟ କରିବେ ନିଜର ଯୋଗ୍ୟତା ଯେଉଁ ପରିବେଶରେ ଅଛନ୍ତି ସେଠି ଯେଉଁ ରିସୋର୍ସ ବା ସାଧନ ମିଳୁଛି ଏବଂ ତାର ଚାହିଦା ସବୁଗୁଡ଼ାକ ହେଉଛି ଡିମାଣ୍ଡ ଡ୍ରିଭିନ୍। ଆପଣ କହିବେ ଏଇ ଜିନିଷଟା ବହୁତ ଭଲ ଜିନିଷ କିନ୍ତୁ ତାର ଡିମାଣ୍ଡ ନାହିଁ ତାକୁ କରିବା କିଛି ଲାଭ ନାହିଁ। ତେଣୁ ଆମେ ଯେଉଁ ଆମର ଯେଉଁ ସ୍କିଲ୍ ଇଣ୍ଡିଆରେ ଯେଉଁ ଟ୍ରେନିଂ ବି ଦିଆଯାଉଛି ଯେଉଁ ଆପଣମାନେ ଜାଣିଥିବେ ଦୁଇଟା ସ୍କିମ୍ ଅଛି ଗୋଟେ ଦୀନଦୟାଲ ଉପାଧ୍ୟାୟ ଅନ୍ତୋଦୟ ଯୋଜନା ସହର ପାଇଁ ଆଉ ଗୋଟେ ଦୀନଦୟାଲ ଉପାଧ୍ୟାୟ କର୍ମ ନିଯୁକ୍ତି ଯୋଜନା ଗ୍ରାମ୍ୟ ପାଇଁ ସେଠାରେ ଯେଉଁ ସବୁ ଟ୍ରେନିଂ ଦିଆଯାଉଛି ପିଲାମାନଙ୍କୁ ଯେଉଁଟା ଶ୍ରୀଯୁକ୍ତ ମଲ୍ଲିକ କହୁଥିଲେ ସବୁ ପଇସା ପତ୍ର ସରକାର ଦେଉଛନ୍ତି ଖାଇବା ପିଇବା ଦେଉଛନ୍ତି ରଖିଛନ୍ତି ଆଜି ସେଇ ପ୍ରୋଗ୍ରାମଟା ଚାଲିଛି ବୋଲି ଓଡ଼ିଶାରେ ଇଞ୍ଜିନିୟରିଂ କଲେଜ ଗୁଡ଼ିକ ବଞ୍ଚିଛି କାହିଁକିନା ଇଞ୍ଜିନିୟରିଂ କଲେଜରେ ପିଲା ପଢ଼ୁନାହାନ୍ତି ଯେଉଁ ଛତୁ ଫୁଟିଲା ଭଳିଆ ଇଞ୍ଜିନିୟରିଂ କଲେଜ ଖୋଲିଥିଲା ବର୍ତ୍ତମାନ ସେମାନେ ସବୁ ପାର୍ଟନର ହେଇଛନ୍ତି ଏଇ ପ୍ରୋଗ୍ରାମରେ ସେଇ ପ୍ରୋଗ୍ରାମରେ ସବୁ ତାଙ୍କୁ ଏ ଯେଉଁ ସ୍କିଲ୍ ଟ୍ରେନିଂ ଦିଆଯାଉଛି। ତ ଯେଉଁ ଜିନିଷଟି ତୁମେ ଚେଷ୍ଟା ମାନେ ଦେଖିବ ଯେ ଯେଉଁଟା ଫିଜିବୁଲ୍ ଯେଉଁ ଜିନିଷଟା ଆମେ କରିବାର ସମ୍ଭାବନା ଅଛି ଯାହାର ବଜାରରେ ଚାହିଦା ଅଛି ତାକୁ ହିଁ ସିଲେକ୍ଟ କରିକିରି ପୋର୍ଟାଲରୁ ବାହାର କରିବ ତାର ପ୍ରୋଜେକ୍ଟ ରିପୋର୍ଟ ବାହାର କରିକିରି ତା ବିଷୟରେ ଅଧିକ ଜ୍ଞାନ ଆହରଣ କରିବ ଏବଂ ଦ୍ୱିତୀୟ କଥା ହେଲା ତାଙ୍କର ସେଇ ଯେଉଁ ଜିନିଷଟି ତିଆରି ହେଉଛି ତାର କ୍ୱାଲିଟିଟା କେମିତି ବଢ଼େଇବା ତାର ଗୁଣାତ୍ମକ ବିକାଶ କେମିତି ହେବ ଯେଉଁଟାକି ଗ୍ଲୋବାଲ ମାର୍କେଟ ସେ ନେବ ଗୋଟେ ଲୋକାଲ ମାର୍କେଟରେ ସେ ରହିଛି ତାର ଯେଉଁ ଚାହିଦାର ପରିସୀମାଟା ବହୁତ ସୀମିତ ଅଛି ତାର ଚାହିଦା ବଢ଼ିବ କେତେବେଳେ ନା ଆମେ ତାକୁ ଯଦି ଗୋଟେ ଷ୍ଟାଣ୍ଡାର୍ଡ଼ ଦେବା ଗୋଟେ ଗ୍ଲୋବାଲ ଷ୍ଟାଣ୍ଡାର୍ଡ଼ ଦେବା ଗ୍ଲୋବାଲ ଷ୍ଟାଣ୍ଡାର୍ଡ଼ ଦେଇକି ତାକୁ ବଢ଼େଇଲେ ଲୋକାଲରୁ ସେ ନ୍ୟାସନାଲ ମାର୍କେଟକୁ ଯିବ ତାପରେ ଆହୁରି ଯଦି ଭଲ କରି ତାକୁ କରିପାରିବା ବ୍ରାଣ୍ଡିଂ କରିପାରିବା ତାହେଲେ ମେକ୍ ଫର୍ ୱାର୍ଲଡ ପୁରା ପୃଥିବୀ ପାଇଁ ଆମେ ସେ ଜିନିଷଟାକୁ କରିପାରିବା। ତେଣୁ ଏଇ ଜିନିଷକୁ ଆଖି ଆଗରେ ରଖିବାକୁ ବେଶୀ ଆମ୍ବିସିୟସ୍ ହେଇକିରି ଯେଉଁ ଜିନିଷ ଆମ ହାତ ପାହାନ୍ତାରେ ନାହିଁ ତାକୁ ଯଦି ଆମେ ନେବା ଆମେ ଆତ୍ମନିର୍ଭରଶୀଳ ହେଇପାରିବାନି। ସେଇଟା ପ୍ରଧାନମନ୍ତ୍ରୀ କହିଛନ୍ତି ଯେ ଲୋକାଲ ଇଜ୍ ଭୋକାଲ ତୁମେ ଆଗ ନିଜ ଜିନିଷ ଦେଖ ନିଜ ଜିନିଷକୁ ଛାଡ଼ିକିରି ଯାଅନି। ଆମର ସମ୍ବଲପୁରରେ ସୁନ୍ଦର ଭାବରେ ଲୁଗା ତିଆରି ହେଇପାରୁଛି ତାର ଚାହିଦା ବି ଅଛି ତାକୁ ଆହୁରି ତାକୁ ଅଧିକା କରିହେବ ପିପିଲରେ ଚାନ୍ଦୁଆ ତିଆରି ହେଉଛି ତାର ଚାହିଦା ବି ଅଛି ରଘୁରାଜପୁରରେ ଆମର ପଟ୍ଟଚିତ୍ର ହେଉଛି ତାର ଚାହିଦା ଅଛି ସେମିତି ଗାଁ ମାନଙ୍କରେ ଆମର ବର୍ତ୍ତମାନ ଯେଉଁ ମୁଢ଼ି ଛତୁ ଆଚାର ବଡ଼ି ଏସବୁର ଡିମାଣ୍ଡ ବହୁତ ସହରାଞ୍ଚଳରେ ବହୁତ ଡିମାଣ୍ଡ ଅଛି କିନ୍ତୁ ଲୋକ କ'ଣ କରୁଛନ୍ତି ତାକୁ ବ୍ରାଣ୍ଡ କରୁନାହାନ୍ତି ଗୋଟେ ପଲିଥିନ୍ ଭିତରେ ପୁରା ହେଇ ବସି ଇଏ କହୁଛି କିଏ କହୁଛି କେଉଁଟା କେଉଁ ନନା ବଡ଼ି କିଏ କହୁଛି କେଉଁ ନାନୀ ବଡ଼ି ତାର କିଛି କ୍ୱାଲିଟି ନାହିଁ ତାକୁ ଯଦି ଆମେ ଗୋଟେ କ୍ୱାଲିଟି ଦେବା ବ୍ରାଣ୍ଡ ଦେବା ଲୋକ ନେଇକରି ଦେଖିବେ ଯେ ପ୍ରକୃତରେ ଏ ବଡ଼ିଟା ବିରିରେ ହେଇଛି ଏଥିରେ ଚାଉଳ କି ମଇଦା ମିଶିନି ତାହେଲେ ନିଶ୍ଚିତ ଭାବରେ ତାର ଡିମାଣ୍ଡ ମିଳିବ ଗ୍ଲୋବାଲ ଡିମାଣ୍ଡ ହେଇଯିବ ବଡ଼ି ଆମେରିକାରେ ବି ଲୋକ ଖାଉଛନ୍ତି। ତେଣୁ ଆମେ ଭାବିବାନି ଯେ ବଡ଼ିଟା ଗୋଟେ ଛୋଟିଆ ଜିନିଷ ଏଇଟା ଗୋଟେ ଇଣ୍ଡଷ୍ଟ୍ରି ହେବନି
ଏ କଥା ଭାବିବା କଥା ନାହିଁ। ସେଇଥିପାଇଁ ପ୍ରଧାନମନ୍ତ୍ରୀ କହିଛନ୍ତି ଲୋକାଲ ଇଜ୍ ଭୋକାଲ। ଆଗ ଲୋକାଲ ଜିନିଷ ଦେଖ, ଆମେ କ'ଣ କରିପାରିବା, ଆମର କେଉଁଥିରେ ସାମର୍ଥ୍ୟ ଅଛି, ସେଇ ସାମର୍ଥ୍ୟକୁ ଆମେ ଉପଯୋଗ କରିବା, କରିକିରି ଆମେ ୱାର୍ଲଡ ମାର୍କେଟକୁ ଯିବା, ଯାଇପାରିବା ନିଶ୍ଚିନ୍ତ ଭାବେ। ମୁଁ ସିଦ୍ଧ ମହାପାତ୍ର ଆପଣଙ୍କଠାରୁ ଜାଣିବାକୁ ଚାହିଁବି, ଯେଉଁ ପ୍ରଧାନମନ୍ତ୍ରୀ କୌଶଳ ବିକାଶ ଯୋଜନା ସେଥିରେ ଯେଉଁ ଟାର୍ଗେଟ୍ ନିଆଯାଇଛି 2023 ସୁଦ୍ଧା 22 ସୁଦ୍ଧା 40 କୋଟି ଯୁବକଙ୍କୁ କୌଶଳ ପ୍ରଶିକ୍ଷଣ ଦିଆଯିବ। ବର୍ତ୍ତମାନ ପର୍ଯ୍ୟନ୍ତ ପାଖାପାଖି 1 କୋଟି 7 ଲକ୍ଷ ଯୁବକ ଯୁବତୀମାନେ ଟ୍ରେଣ୍ଡ ହୋଇସାରିଲେଣି। ତାର ଅଧିକ ଯେଉଁ ଯୋଜନା ଗୁଡ଼ିକ ରହିଛି ସେ ବିଷୟରେ ମୁଁ ଭାବୁଛି ଆମର ଦର୍ଶକ ଆଉ ଯେଉଁ ଯୁବବର୍ଗମାନେ ଅଛନ୍ତି ସେମାନଙ୍କ ଜାଣିବା ପାଇଁ କ'ଣ କହିବେ? ଦେଖନ୍ତୁ, ଆପଣ ଯଦି ଦେଖିବେ ସାରା ପୃଥିବୀରେ ଆପଣ ଦେଖନ୍ତୁ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆସିବା ପୂର୍ବରୁ ଯଦି ଗୋଟେ ବିଦେଶକୁ ଜଣେ ଆମର ଯାଇଥିଲା, ଆପଣ ଦେଖିବେ ଯେ ଅଧିକାଂଶ ଲୋକ ଯଦି ପୃଥିବୀରେ ଆପଣ ଦେଖିବେ ଡାକ୍ତର କୁହନ୍ତୁ, ଇଞ୍ଜିନିୟର କୁହନ୍ତୁ, ବିଭିନ୍ନ ସ୍କିଲ୍ ସେକ୍ଟର କଥା କୁହନ୍ତୁ, ଯଦି ପୃଥିବୀରେ ଦେଖିବେ ତ ସବୁଠୁ ଅଧିକା ଭାରତବର୍ଷର ଲୋକ ଯାଇକି ବିଦେଶରେ କାମ କରନ୍ତି। କିନ୍ତୁ ସେମାନଙ୍କର ଗୋଟେ ପରିଚୟ ନଥିଲା। ଧରାଯାଉ ସେ ଦୁବାଇ ଯାଇଛି, ଦୁବାଇରୁ ସେ ଘରକୁ ଫେରି ପାରିଲା, ଯଦି ମରିଗଲା ସେ ଘରକୁ ଫେରି ପାରିଲା ନାହିଁ। ପ୍ରଧାନମନ୍ତ୍ରୀ ଆସିଲା ପରେ ଗୋଟେ କଥା କଲେ, ସବୁ ଦେଶ ବୁଲିଲେ ଏବଂ ସେ ଦେଶରେ ଭାରତର ଯେତେ ଲୋକ ଅଛନ୍ତି ତାଙ୍କୁ ସବୁ ଏକାଠି କଲେ, ସମସ୍ତଙ୍କ ସହିତ ଆଲୋଚନା ଏକାଠି କଲା ପରେ ସେ ଦେଶକୁ ଅନୁଭବ ହେଲା ଯେ ଭାରତର ଲୋକ ଏତେ ଅଛନ୍ତି। ମୁଁ ଆପଣଙ୍କୁ କହିବି, ଆପଣ ସାଉଦି ଆରବର କଥା କୁହନ୍ତୁ, ସେଠି ମନ୍ଦିର ତିଆରି ହେଲା, ଯେଉଁଠି ମନ୍ଦିର ତିଆରିର ଯୋଜନା ନଥିଲା ସେଠି ମନ୍ଦିର ତିଆରି କରାଗଲା। ଆମର ଯେଉଁମାନେ ହାଇକମିଶନର ମାନେ ଥିଲେ ସେମାନେ ଖାଲି ବସିକରି ସେଠି ଦରମା ନେଉଥିଲେ, ବର୍ତ୍ତମାନ ତାଙ୍କ କାମ ଦିଆଗଲା, ଏଠି ଯେତେ ଲୋକ ଅଛନ୍ତି ତାଙ୍କ କାମ ତମେ ବୁଝିବ ଏବଂ ତାଙ୍କର ସାଲାରୀ ମଧ୍ୟ ଯେହେତୁ ସେମାନେ ସ୍କିଲ୍ ହେଇଗଲେ, ଆମର ଏଠୁ ସ୍କିଲ୍ ସାର୍ଟିଫିକେଟ୍ ନେଲା ପରେ ତାଙ୍କ ସାଲାରୀ ମଧ୍ୟ ସେଠି ବଢ଼ିଲା। ତେଣୁ ଯେଉଁ ପ୍ରଧାନମନ୍ତ୍ରୀଙ୍କର DDU GKY ଯେଉଁ ଦୁଇଟା ଗ୍ରାମୀଣ ପାଇଁ ସହରାଞ୍ଚଳ ପାଇଁ ଯେଉଁ ଦୁଇଟା ବଡ଼ ବଡ଼ ଯୋଜନା କରାଯାଇଛି, ତାର ଅଧିକା ଲାଭ ଆପଣ ଦେଖନ୍ତୁ ବହୁତ ଗୁଡ଼ିଏ ସ୍କିଲ୍ ଇଣ୍ଡଷ୍ଟ୍ରି ଅଛନ୍ତି ଯେଉଁମାନେ ତାର ଅଧିକା ଲାଭ ନେଉଛନ୍ତି, ତାଙ୍କୁ ନେଲେ ଟ୍ରେନିଂ ଦେଲେ ଏବଂ ବିଦେଶକୁ ତାକୁ ପଠାଉଛନ୍ତି, ଭଲ ପଇସା ସେମାନେ ରୋଜଗାର କରୁଛନ୍ତି। ଆପଣ ଯଦି ଦେଖିବେ ଯେ ଆମକୁ ଆଉ ଚାଇନାକୁ ଯିବାକୁ ପଡ଼ିବ ନାହିଁ। ଆମେ ଏଠି ବିଭିନ୍ନ କଥା ଆଲୋଚନା କରୁଥିଲେ, ଦେଖନ୍ତୁ ଗଣେଶ ମୂର୍ତ୍ତି ସେ ଚାଇନାର, ଆମର ଗୋଟେ ଲାଇଟ୍ ରାତିରେ ଜଳେ ସେ ଚାଇନାର, ଆମର ମୋବାଇଲ ଫୋନ୍ ସେ ଚାଇନାର। ସାର୍ ଏଠି ବସିଛନ୍ତି, ମୁଁ ଆପଣଙ୍କୁ କହିବି ଭାରତ ସରକାର ଯେତେବେଳେ ମେକ୍ ଇନ୍ ଇଣ୍ଡିଆ ଆରମ୍ଭ କଲେ, ବିଦେଶରୁ ଯେତିକି ମୋବାଇଲ କିଣା ଯାଉଥିଲା ବର୍ତ୍ତମାନ ସେ ମୋବାଇଲ 7% ଆସିକି ପହଞ୍ଚିଲା। 93% ମୋବାଇଲ ବର୍ତ୍ତମାନ ଭାରତ ଭିତରେ ତିଆରି ହେଉଛି, 93% ଆମେ ତାକୁ ବିଦେଶକୁ ରପ୍ତାନି କରୁଛୁ। ଆପଣ ଧୀରେ ଧୀରେ ପ୍ରଧାନମନ୍ତ୍ରୀ ଏଇ ଯେଉଁ ଯୋଜନାଟି ଆରମ୍ଭ କରିଛନ୍ତି ଯେ ପ୍ରଧାନମନ୍ତ୍ରୀ କୁଶଳ ବିକାଶ ଯୋଜନା ଆରମ୍ଭ କରିଛନ୍ତି, ଏଥିରେ ସ୍କିଲ୍ର ଯେଉଁ ଟ୍ରେନିଂ ଦିଆଯାଉଛି ଲୋକମାନେ ବହୁତ କଥା ନିଜେ କରୁଛନ୍ତି। ମୁଁ ଏଠି ଭୁବନେଶ୍ୱର ଦେଖିଛି ଏଇ ମୋବାଇଲର କଭର ତିଆରି କରୁଛନ୍ତି, ମୁଁ 3ଟା 4ଟା ଜାଗା ଦେଖିଲେଣି, କିଏ ତାର ଉପର ତିଆରି କରୁଛି, ବିଭିନ୍ନ ଜିନିଷ ଲୋକ ତିଆରି କରୁଛନ୍ତି। ଅର୍ଥାତ୍ ଥରେ ଆପଣ ଯଦି ସ୍କିଲ୍ର ଟ୍ରେନିଂ ନେଇଯିବେ ତାହେଲେ ଆପଣ ବହୁତ ଗୁଡ଼ିଏ ଜିନିଷ ତା ଦେହରେ ତିଆରି କରିବେ। ଏବଂ ବଡ଼ ଜିନିଷଟା ଆ ଦେହରେ ସବୁଠୁ ଯେଉଁଟା ପ୍ରଧାନମନ୍ତ୍ରୀ ଗୁରୁତ୍ୱ ଦେଇଛନ୍ତି, ସେ ବଡ଼ ଜିନିଷଟା ହେଉଛି ଆପଣଙ୍କର କୃଷି କ୍ଷେତ୍ରକୁ ଗୁରୁତ୍ୱ ଦିଆଯାଇଛି। ଯେଉଁ କୃଷି ବିଲ୍ ବର୍ତ୍ତମାନ 3ଟି ବିଲ୍ ଆସିଛି, ଇଏ ହେଉଛି ସବୁଠୁ ବଡ଼ ବିଲ୍ ଯେଉଁଥିରେ ଆମେ ଆହୁରି ଆତ୍ମନିର୍ଭରଶୀଳ ହୋଇପାରିବା। ଆମେ ଯେଉଁଟା ସାର୍ କହୁଥିଲେ ଲୋକାଲ ଫର୍ ଭୋକାଲ, ଧରାଯାଉ ଗୋଟେ ଭଲ ଆଳୁ ଆମର କୋରାପୁଟରେ ହୁଏ, ଆପଣ ଜାଣିଛନ୍ତି ସେ ସାର୍ ଜାଣିଥିବେ, ସେ କୋରାପୁଟର ଆଳୁଟାକୁ ଆନ୍ଧ୍ରବାଲା ନେଇଯାଆନ୍ତି, ଆମ ଲୋକ ବୁଝିପାରନ୍ତି ଆନ୍ଧ୍ରରେ ତାର ଦାମ ଅଧିକା। କେଉଁଝରର ହେଉଥିବା ଗୋଟେ ଏଇ ଯେଉଁ ପଣସ ଗୁଡ଼ାକ ତାକୁ ସେ ପଡ଼ିଯାଏ, ସେ ପଣସକୁ ନେଇକି ସେମାନେ ଆଚାର କରୁଛନ୍ତି ଆନ୍ଧ୍ରବାଲା, କିନ୍ତୁ ଆମେ ତାକୁ ତାର ବ୍ୟବହାର ଜାଣିନୁ। ବର୍ତ୍ତମାନ ଭାରତ ସରକାର ଗୋଟେ ନୂଆ ଯୋଜନା କରିଛନ୍ତି, ଯେଉଁ FPO ଗୋଟେ ଗଠନ କରିଛନ୍ତି, ଯେ ଫାର୍ମର୍ସ ପ୍ରଡ୍ୟୁସିଂ ଅର୍ଗାନାଇଜେସନ୍ ଗୋଟେ ସମସ୍ତେ ତିଆରି କରିବେ। କଲାପରେ ତା ଦେହରେ ଭାରତ ସରକାର ତା ଦେହରେ ଯିଏ ଏକ୍ଜିକ୍ୟୁଟିଭ୍ ଅଫିସର ହେବ ତାର ମାସିକ ଦରମା ଦେବେ, ସେ କମ୍ପାନୀଟି ଆପଣ ତିଆରି କଲେ ତା ପଇସା ପୁରାପୁରି ଭାରତ ସରକାର ଦେବେ। ଆପଣ 40-50 ଚାଷୀଙ୍କୁ ନେଇକି ତାର ଗୋଟେ ସଂଗଠନ କରିବେ, କଲା ପରେ ଆପଣ ମିଶିକିରି ଯେଉଁ 40-50 ଚାଷୀ ମିଶିଗଲା ପରେ ଯେତିକି ବଡ଼ ଏରିଆ ଆପଣଙ୍କୁ ହେଲା ତା ଦେହରେ ଆପଣ କୌଣସି ଏକ ନିର୍ଦ୍ଦିଷ୍ଟ ଚାଷ କରିବେ ଏବଂ ଚାଷ କରିସାରିଲା ପରେ FPO ଉପରେ ଆଉ ଗୋଟେ ସଂସ୍ଥା ଅଛି, ସିଏ ଆପଣଙ୍କ ଜିନିଷକୁ କିଣିକିରି ନେଇଯିବ, ଆପଣଙ୍କୁ କିଣିକି ନେବା ଦରକାର ନାହିଁ। ଏବଂ ଏଇ ଯେଉଁ ନୂଆ 3ଟା କୃଷି ବିଲ୍ ସରକାର ଆଣିଛନ୍ତି, ଏ କୃଷି ବିଲ୍ ଆଣିବା କାରଣ କ'ଣ, ବହୁତ ଏଣ୍ଟରପ୍ରେନର ଆସିବେ। ଆପଣ ଭାବି ନିଅନ୍ତୁ ଆମର କନ୍ଧମାଳରେ ଟମାଟୋ ହୋଇକରି ରାସ୍ତା କଡ଼ରେ ପଡ଼ିଛି। ମୁଁ ଏବେ ଯାଇଥିଲି, ଏଇ 3 ଦିନ ତଳେ ଯାଇଥିଲି, କରଞ୍ଜିଆ ପଟରେ ଯାଇଥିଲି, ମୁଁ ଦେଖିଲି ଟମାଟୋ ଆଜ୍ଞା ଭର୍ତ୍ତି ହେଇକି ରାସ୍ତାରେ ପଡ଼ିଛି। ମୁଁ କହିଲି କାହିଁ ପଡ଼ିଛି ନା କ'ଣ ହେବ, କିଛି ହେବନି। ବର୍ତ୍ତମାନ ଦେଖନ୍ତୁ ଭାରତ ସରକାର ଗୋଟେ ନୂଆ ଯୋଜନା କରୁଛନ୍ତି, ଏଥିରେ ନୂଆ ନୂଆ ଏଣ୍ଟରପ୍ରେନର ଆସିବେ, ଯେଉଁମାନେ ପ୍ରାଇଭେଟ୍ ପାର୍ଟି ଅଛନ୍ତି ସେମାନେ ଆସିବେ, ସେ କହିବେ ଆମେ ଏଠି ଟମାଟୋର ଗୋଟେ ପ୍ରକ୍ରିୟାକରଣ ଶିଳ୍ପ ଲଗାଇବୁ, ତାହେଲେ ଟମାଟୋର ବି ପଇସା ମିଳିଲା, ପ୍ରକ୍ରିୟାକରଣ ଶିଳ୍ପ ହେଲା, ସେଠୁ ମଧ୍ୟ ପଇସା ମିଳିଲା। ଏବଂ
प्रधानमंत्रीଙ୍କର कृषि सिंचाई योजना ता देहरे मध्य पैसा दौरान शस्यागार पे पैसा दौरान बर्तमान आप जिते अधिका प्रोडक्शन करेंगे आप प्रोडक्शन नापी बर्तमान एरोप्लेन तैयारी करा एरोप्लेन है आपंकर आपण कृषि सामग्री को एरोप्लेन नहीं पारे ताप व्यवस्था करा विदेश रप्तानी करेंगे कृषि ट्रेन करागला ताप आप व्यवस्था करेंगे तो भारत सरकार कृषक मानक समृद्ध करने मंडी व्यवस्था को उच्छेद करी गोटे लोक तार प्रोडक्शन कले भारत सारा जेकोसी जगह से बिक्री कर कौन भी जगह से नहीं दे पारे तेणु कृषि क्षेत्र को बर्तमान भारत सरकार प्रमुख भाव में प्राधान्य देते जो थे आगामी दिन में आगामी 4-5 वर्ष भितर आप देखिए आमर पियाज प्रोडक्शन बढ़ो आलूर प्रोडक्शन बढ़ो विभिन्न पनीपरिवार प्रोडक्शन बढ़ो आम केवल धान आउ गहम भितर रही जाइए धान गहम रु आम बाहरिक विभिन्न प्रकार जिनस करूँ जो रोजगार आम समस्त बढ़ी गोटे कथा ये जानवा चाहिए जो युवशक्ति मैंने अच्छा कृषि और युवशक्ति जब किसी समय पूर्व आप कहते कृषि माध्यम कौन योजना रही कि जड़े युवक बा युवती तार क्वालिफिकेशन सरला बा एजुकेशन सरला पर से कि भाव अट्राक्ट हम से जोटा बड़ कथा सबुठ कहली जे एफपीओ गठन बर्तमान आपंकर काम हो प्रमुख काम हो आपण एफपीओ रो बाइलो गोटे मिलूँ आप वेबसाइट रे पाइबे प्रथम एफपीओ गठन कर 10 जन चाषी को लेकर गोटे एफपीओ आपन चाषी नहीं पारती किंतु आपन संगे 10 जन चाषी को लेकर एफपीओ गठन करेंगे एफपीओ गठन कला पर भारत सरकार बर्तमान आपको पैसा देवे बिना ग्यारंटी रे आपन जमी बंधा पड़ो ना किंतु आपको पैसा मिले धरा जो आप 10 एकर जगह आपंकर होगा 10 एकर जगह आप कौन गोटे प्रकार फसल करेंगे तार सॉइल हेल्थ कार्ड तार तैयारी हो कृषि अधिकारी आपको बतेदेवे ये कौन कले हम वेबसाइट रे तार सिस्टम मिलूँ इफको आपको तार ऑनलाइन ट्रेनिंग आपको दे पार आपड़ से गोटे प्रोडक्शन करेंगे जेकोसी प्रोडक्शन आप करेंगे जोटा सार कहते लोकाल फॉर वोकाल भावी नियंतु नखर एरिया भल आपणकर हूँ पोटल हूँ पोटल चाष करूँ सेमती नुह खाली आमर गोटे मुंड भितर अच्छी बड़ी पापड़ ओल्ड थ्योरी होगा आम जो जिनस चाहूँ ताकू करूँ सब प्रकार कथा करूँ बर्तमान बाहर को जावाक पड़े ना मुझे आपको उदाहरण देली आम मुंड को जो कथाटा आस फूल चाष मुझे भुवनेश्वर उपकंठर देखी गोलाप फूल टू आरंभ करी से जो बड़ बड़ ग्लाडुला फूल टू आरंभ करी विभिन्न प्रकार फूल चाष होची जोटा आपनकर आसुतला हमकु कलिकतार आसुतला से बर्तमान धीरे धीरे कमी ओडिशा बर्तमान देखंतु डाली ए जो क्षीर आपनकर अंडा कुकुड़ा आलू सब प्रकार सबुटा विदेश पर निर्भर माने बाहर पर निर्भर करछि आम पाखरे भारत सरकार पूरा पर्याप्त सुजोग दैछन्ते एवं तार फायदा नबार आवश्यकता अछि आपण निजे निजे तार सूर्यमुखी फूलर चाष आपण करि परिबे गेंडू फूलर चाष करि परिबे आपण गोलापर चाष करि परिबे आपण बरहमपुर मु निजे देखिछि किया फूलर चाष करछन किया फूल भितरु जोटा बाहर छि ताकु विदेश को रप्तानी करछन बहुत रोजगार होछि तो आम पाखरे आ कृषि सेक्टर को तो भारत सरकार पूरा बहुल मात्रा रे प्राधान्य दैछन्ती जोते आपण अधिकांश मात्रा रोजगार करें रोजगार कौन बाट ना गोटे खाली गोटे जिन खाली आप मन रखी था जोटा सार मैंने कहते आमर जदि इच्छा शक्ति अच्छी आम जदि युवक मान मोर आह्वान आम क्या पाखे से ब्रिटिश पद्धति रे चाकरी करवा चाकरी कले मत लाख टंका मिल 2 लाख मिल मुझे रोजगार करी मुझे 50 लाख को जापरि मुझे 50 लोक को निजुक्ति दे पारि कहीं पारनि सार जमी कहते आप अंडा कुकुड़ा फार्म करेंगे आप लेयर फार्म करेंगे आप चलतु ये भुवनेश्वर आपको देखेबी पटिया छक जड़े कर नॉनभेज वाले जड़े युवक कर देखिए कि पर्याप्त सुजोग अच्छी खाली मन को जदि आम सुदृढ़ करवा निश्चित प्रधानमंत्री जो कथा कहते जे सक्षम होगापी चेष्टा कर क्या अंडर रे जाकि गोटे चाकरी करी 20,000 टाई पिंधिकी जीवी मसरे 5,000 दरमा घर को फेरबी तार कौन महत्व ना निज गोड़े निजे ठिया आउ 15 जन को ठिया करवा आम पाखे व्यापक सुजोग अच्छे आगु बैंक पैसा दे तो पूरा पैसा दूसरे आसबि से बैंक सिस्टम को किसी समय पर आसबे आउ थे किसी युवक अच्छा जानवा आप कौन कहना चाहिए मु साई स्वप्नेश मिश्र इंजीनियरिंग छात्र भुवनेश्वर आसी मु कहू चाहूँगी वैषयिक शिक्षा पास कर सारा बहुत सारा पिला आत्मनिर्भरशील होबाकू जाइकरी स्टार्टअप कर एंटरप्रेन्योरशिप करुँच जो मैंने सेटा करि पारु नांती तांकू मोबिलाइज करिया को प्रोत्साहित करिया को नियुक्ति दबाकू सरकार रो कोन सब योजना रही कोन प्रयास रही आपन कोन कहयो मो ना लिपा दास मु भुवनेश्वर आसी मु जानिबा को चाहूँगी ऋण माध्यम रे आमे गोटे सिलाई सेंटर टे खोली परिबा कि अन्य किछि क्षुद्र शिल्प करि परिबा किंतु तार रप्तानी आमदानी उपरे हमर केंद्र सरकार कौन रहुची योजना सब कारण खाली आमे खोली दे कि मेसिन सेंटर टे कि कौन खाली बसी गले हबनी ताकू पुणी तार जो प्रस्तुति हम जिनस ताकू पुणी सप्लाई करिवार अछि तो सेथि पई कौन योजना रहुची आपन कोन कहयो प्रतीक्षा महापात्र भुवनेश्वर हाउसवाइफ
तो मु जानिया को चाहूँगी तो मो 10 जन 12 जन आम धर लेडीज एकाठी होइकी गोटे एमती किसी गोटे लोन आनिकी बैंक रु आम गोटे किसी क्षुद्र माने कुटीर शिल्प भाया करिक आम किसी से लाभवान हो पारू जदि बैंक आमको किसी लोन दब जमी ग्राम्य अंचल को जमी 2% इंटरेस्ट रे दौची सेमती जदि किसी इंटरेस्ट रे आमको दियंते आम उपकृत हबो जमी ना इंटरेस्ट आनिला बेलू बैंक रु से आम पाखु 9% नहीं जाउछन्ते इंटरेस्ट तो आम सेटा केते दबु फास्ट तो इन्वेस्टमेंट करिवो माने आमको तो एते सेतिरु लाभ होई परिबोनी तो धीरे धीरे सेटा को प्रोडक्शन करिकी आम सेटा देला बेलू को माने मार्केट रे सेल कर साला को हमको बहुत टाइम लागि जिवो तो सेही ऊपर हमको टिके कोनतो आपण कोन कहय चाहिबे मो दीप्ति रंजन पंडा नहरकंटा रु आस्थिली मु माछ चाष करबा को चाहूची चाषटी जो कर सार कहले जे लोन बाबद रे एटा गोटे सहज और सरलीकरण किपरि हे परिबो लोन टाको तो ये विषय मत टिके निश्चित भाई प्रोफेसर मिश्र आपण ठार जानिया को चाहिए जब साई स्वप्नेश आपण को जो क्वेश्चन करूथिले जे से जने वैषयिक शिक्षार छात्र वैषयिक शिक्षा सरिला परे किभଳି सुजोग रहिछि देखो सरकार जो नियुक्ति नीति से दुईटा लक्ष्य गोटे हूँ सरकार पर्याप्त नियुक्ति सुजोग सृष्टि कर कृषि क्षेत्र में शिल्प क्षेत्र में सेवा क्षेत्र में सृष्टि कर आउ गोटे लक्ष्य हूँ अधिक रु अधिक लोक नियुक्ति क्षम कर जोटा आप ट्रेनिंग स्किल कथा गोलक कहते तेरे यही दुईटार फायदा उठेबा कथा आपण पर्याप्त सुजोग अच्छी आपण जदि जड़े कंप्यूटर इंजीनियर आपण कंप्यूटर रिलेटेड बहुत गुड़िया काम करें एवं कौन करें सेटा भी आप जापर से भी सरकार गाइडलाइन अच्छी बुझे धरत आप एका रिस्क नेबा को चाहूना जोटा से मैडम कहते ताले आप गोटे सोसाइटी भी करें 5 जन पिला मिसी करें कोऑपरेटिव सोसाइटी करें खाली इंडिविजुअल को लोन मिल सोसाइटी को भी लोन मिल करें तो आपण आग प्रथमे देखु निजर सामर्थ्य कौन अच्छी एवं से निज सामर्थ्य अनुसार गोटे सिलेक्ट करूँ कौ धंदाटी करेंगे से ही धंदा पे सरकार पर्याप्त सुजोग सृष्टि करेंगे आपड़ कहे जे ना मो गोटे कौन किए करदे सहीटा हेनी आपण सुजोग सृष्टि रही आपण जहाँ चाहूँगी वैषयिक साहाय्य ता भी मिलूँ एवं जदि आपण गोटे ट्रेड रे जो ट्रेड रे आपण पाठ पढ़ी ना आपण इंजीनियर आपण चाहूँगी कृषि क्षेत्र को जीवे बोली ताले सेति भी अलग ट्रेनिंग रो व्यवस्था अच्छी है तेणु सब प्रकार जी सुजोग से विषय आगे जाना दरकार आम जिते पाने पाठ पढ़ुं पाठ पढ़ु न पढ़ु युवगोष्ठी मैंने समस्त सरकार विभिन्न स्कीम विषय जाना दरकार मु जानी बहुत पिला ए विषय जानती बहुत युवक युवती सरकार जिते गुड़े योजना अच्छी से विषय जानती एवं बहुत जगार कौन होना से अर्थ बाटमारणा हो जो पिला माने जो मैंने साधारण नागरिक से अधिकार विषय सचेतन नुहति जो असुविधा हो तेणु आपण मैंने जो मैंने शिक्षित से निजे बुझंतु एवं आपण पाखे जो लोक मैंने अच्छा से भी शिक्षित करूँ जहाँफल सरकार एत गुड़े सुंदर योजना कर देखूँ गोटे जड़े माछ चाष जो कहले माछ चाष करने गोटे फिश फार्मर डेवलपमेंट एजेंसी सरकार अच्छी ओडिशा सरकार अच्छी पाखु गले से सब बतईदेवे केमी पोखरी खोलिया हम पोखरी जो पानी शोधन करने हम केमी औषध पकड़ हम केते साइज्र पोखरी करने हम एवं बैंक ऋण भी मिल ये सबू तुम्हें कल पाख पड़िशा लोक पाणी की फलिडल ढाड़ीदेला माछ थिला बेले ताले से कौन हम नष्ट हो तेणु आमर मनोवृत्ति परिवर्तन दरकार आम शिक्षित हवा दरकार समस्ते चाहिए दरकार जे आम ग्रो करूँ आम बढ़ू यहीटा को आग समाज में यही मनोवृत्तिटा सृष्टि करने जदि युवगोष्ठी चेष्टा करेंगे ताले सब जिन फलप्रद कि माने आम राज्य सहित देशर आर्थिक स्थिति निजर उन्नति हम देशर उन्नति हम समस्त श्रीत मल्लिक आपन सीधा सड़क जो युवबंधु पचारि मत्स्य चाष कारण आप विभाग करुले किभली भाव व्यवस्था रही ग्रामांचल सहरांचल जो माछ चाष करेंगे से जहाँ जानवा चाहूले मत्स्य चाष साधारणतः ग्रामांचल अधिक आवश्यकता रही फलप्रद हो सहरांचल अपेक्षा कारण सहरांचल एत जमी मिल ना गोटे पोखरी खोलियापाई किंतु ग्रामांचल जदि जमी थाए प्रथम तो जमीर आवश्यकता रही जी
ଯୁବବନ୍ଧୁ ଚାହୁଁଛନ୍ତି ମତ୍ସ୍ୟ ଚାଷ କରିବା ପାଇଁ ସେ ଜମିଟି ନିଜେ ଆରେଞ୍ଜମେଣ୍ଟ କରିବାକୁ ପଡ଼ିବ ଏବଂ ସରକାର ସେଥିପାଇଁ ଗ୍ୟାରେଣ୍ଟର ହିସାବରେ ଆପଣଙ୍କୁ ଋଣ ଦେବେ ଏବଂ 40% ଯଦି ଅନୁସୂଚିତ ଜାତି ଜନଜାତି ବା ମହିଳା ବର୍ଗର କେହି ଆସନ୍ତି ତାଙ୍କୁ 50% ପର୍ଯ୍ୟନ୍ତ 50 ଲକ୍ଷ ପର୍ଯ୍ୟନ୍ତ ସବସିଡି ଦେବାର ବ୍ୟବସ୍ଥା କରାଯାଇଛି ଏବଂ ଆନୁଷଙ୍ଗିକ ବୈଷୟିକ ଜ୍ଞାନ ଦିଆଯିବ ଯେତିକି ଆମର ଫିସେରୀ ଅଫିସର ଅଛନ୍ତି ତାଙ୍କର ଯେ ସାଇଣ୍ଟିଷ୍ଟ ଅଛନ୍ତି ସେ କେଉଁ ମାଟି କେମିତିକା କେଉଁ ମାଛ ଚାଷ କଲେ ତାକୁ ଭଲ ଲାଭଜନକ ହେଇପାରିବ ସେ ସମ୍ପର୍କରେ ଆପଣଙ୍କୁ ଜ୍ଞାନ ପ୍ରଦାନ କରିବେ ଯେଉଁଟାକି କହିଲେ କିନ୍ତୁ ଯତ୍ନ ନେବା ଦରକାର ଆପଣଙ୍କର ଯତ୍ନ ରହିବା ଦରକାର ଗୋଟେ କଥା ଆମେ ଯେତେବେଳେ ପ୍ରୋଜେକ୍ଟ କରୁଛନ୍ତି ସାଧାରଣତଃ ଆମେ ବିତସ୍ପୃହ ହେଇକି ଆମେ ପ୍ରୋଜେକ୍ଟ ଆରମ୍ଭ କରୁଛନ୍ତି ଦୁଇଟା କଥା ହ୍ୱାଟ୍ ଇଜ୍ ଦ ଡିଫରେନ୍ସ ବିଟୱିନ୍ ଫେଲୁଅର୍ ଆଣ୍ଡ ସକ୍ସେସ୍ ମୁଁ ସେଇଟା ଖାଲି ଟିକେ କହିଦେଉଛି ଯୁବବନ୍ଧୁମାନଙ୍କୁ ଯେ ଆମେ ଯଦି ୱିଥ୍ ଆଙ୍ଗଜାଇଟି ୱି ଷ୍ଟାର୍ଟ ଏ ପ୍ରୋଜେକ୍ଟ ଆମେ କଲେ ଯେତେବେଳେ କାମ କରୁଥିବା ସେତେବେଳେ ଆମର ରହିବ ଟେନସନ୍ ରହିବ ଅଲ୍ଟିମେଟ୍ ରେଜଲ୍ଟ କ'ଣ ଆସିବ ନା ଫେଲ୍ୟୁଅର୍ ଫ୍ରଷ୍ଟ୍ରେସନ୍ ଇଏ ହେଉଛି ଫେଲ୍ୟୁଅର୍ ପାର୍ଟ ଆମେ ସବୁ ୱି ସୁଡ୍ ଥିଙ୍କ ପଜିଟିଭ୍ ଅଲୱେଜ୍ ଥିଙ୍କ ପଜିଟିଭ୍ ଆମେ କରୁଛନ୍ତି ମାନେ ମାଛ ଚାଷ କରିବା ବା ଗୋଟେ ଯେଉଁ ଫୁଲ ଚାଷ କରିବା ବା ଯାହା ଆମେ ନିର୍ଦ୍ଦିଷ୍ଟ ପ୍ରକଳ୍ପ ତେଣୁ ଆମେ ଯଦି ୱିଥ୍ ଇନ୍ସପିରେସନ୍ ଯେ ମୁଁ କରିବି ନିଶ୍ଚୟ ସକ୍ସେସ୍ ହେବି କାମ କଲାବେଳେ ୟୁ ୱିଲ୍ ଗେଟ୍ ଜୟ ଆନନ୍ଦ ମିଳିବ ଆପଣଙ୍କୁ ଅଲ୍ଟିମେଟଲି ଆପଣ ହେବେ ୟୁ ୱିଲ୍ ଆଚିଭ୍ ଦି ଗୋଲ୍ ତେଣୁ ଲକ୍ଷ୍ୟସ୍ଥଳରେ ପହଞ୍ଚି ପାରିବେ ଏଇଟା ସମ୍ଭବ ତେଣୁ ଦୃଢ଼ ଇଚ୍ଛା ଶକ୍ତି ଥିଲେ କୌଣସି ବ୍ୟାରିୟର ନାହିଁ ଆପଣଙ୍କୁ ଅଟକେଇବା ପାଇଁ ତେଣୁ ଆପଣ ମାଛ ଚାଷ କରନ୍ତୁ ବା ଯାହା କରିବାକୁ ଚାହୁଁଛନ୍ତି ଏବଂ ଯେଉଁଟା କହିଲେ ଆମର ସତ୍ୟକାମ ସାର୍ ଯେଉଁଟା କହୁଥିଲେ ଆପଣ ଇଣ୍ଟରନେଟ୍ ଦେଖନ୍ତୁ କ'ଣ କ'ଣ ସବୁ ଅଛି କେଉଁ କେଉଁ ପ୍ରୋଜେକ୍ଟ ସବୁ ନେଇ ହେବ ଏବଂ ତା ମଲ୍ଲିକ ଆପଣଙ୍କଠାରୁ ଆଉ ଗୋଟେ କଥା ଜାଣିବାକୁ ଚାହିଁବି ଯେହେତୁ ଆପଣ ପ୍ରଶାସନିକ ବ୍ୟବସ୍ଥା ଭିତରେ ଦୀର୍ଘ ବର୍ଷ ସାମିଲ ଥିଲେ କେନ୍ଦ୍ର ସରକାର ଯୋଜନା କଲେ ଏବଂ ତାର ଇମ୍ପ୍ଲିମେଣ୍ଟିଂ ଅଥରିଟି ବିଭିନ୍ନ ଷ୍ଟେଟ୍ ତ ଏଇ ଯେଉଁ ସମନ୍ୱୟ କେନ୍ଦ୍ର ଆଉ ରାଜ୍ୟ ସବୁ ରାଜ୍ୟ ମୁଁ କେବଳ ଓଡ଼ିଶା କଥା କହୁନାହିଁ ଏଇ ଯେଉଁ ଉତ୍ତରଦାୟିତ୍ୱ ବା କିଭଳି ଭାବେ ଜଣେ ହିତାଧିକାରୀ ପାଖରେ କେନ୍ଦ୍ର ସରକାରଙ୍କ ଯୋଜନା ପହଞ୍ଚି ପାରିବ ସେଥିରୁ ସେମାନେ ଫାଇଦା ନେଇପାରିବେ ଏ ଯେଉଁ ବ୍ରିଜ୍ ହେବାର ଯେଉଁ ବ୍ୟବସ୍ଥା ସେଇଟାକୁ କେମିତି ଆପଣ ଦେଖନ୍ତି ନାଇଁ ବହୁତ ସୁନ୍ଦର ପ୍ରଶ୍ନଟିଏ ପଚାରିଲେ ତେଣୁ ଆମେ ଯେତେବେଳେ ଗୋଟେ ଡେଭଲପମେଣ୍ଟ ପ୍ରୋଜେକ୍ଟ ହେଉଛି ଦେୟାର ମଷ୍ଟ ବି ପିଲଫରେଜ୍ ଆପଣ କହିପାରିବେନି ଯେ 100% ଆମେ ପରଫେକ୍ଟଲି ହେଇପାରିବୁ କିନ୍ତୁ ଆମ ଭିତରେ ଯେମିତି ରହିଛି ସବୁ ଯେଉଁ ପଦାଧିକାରୀ ରହୁଛନ୍ତି ଯେଉଁ ଅଫିସର ମାନେ ରହୁଛନ୍ତି ଡିଫରେଣ୍ଟ ଲେବୁଲରେ ତେଣୁ ତାଙ୍କର କାର୍ଯ୍ୟ କରିବା ଶୈଳୀ ଉପରେ ନିର୍ଭର କରୁଛି ସକ୍ସେସର ଅନୁପାତ ଏବଂ ଯେ ହିତାଧିକାରୀଙ୍କର ମଧ୍ୟ ଇଚ୍ଛା ଶକ୍ତି ଉପରେ ନିର୍ଭର କରୁଛି ସକ୍ସେସର ଅନୁପାତ ଦୁଇଟା କଥା ଇଏ ଦୁଇଟାକୁ ସମନ୍ୱୟ ଆଣିବାକୁ ପଡ଼ିବ ସମନ୍ୱୟ ଆଣିବାକୁ ପଡ଼ିଲେ ଉଭୟ ଦୁଇଟା ହାତରେ ଯେମିତି ତାଳି ବାଜେ ଗୋଟିଏ ହାତରେ କିଛି ହେବନି ତେଣୁ ଦୁଇ ଜଣକୁ ଇଚ୍ଛା ଶକ୍ତି ବଢ଼ିବାକୁ ପଡ଼ିବ ସରକାରୀ କର୍ମଚାରୀ ବା ଅଧିକାରୀ ଏବଂ ହିତାଧିକାରୀଙ୍କ ଭିତରେ ସମନ୍ୱୟ ରକ୍ଷା କରିବା ସର୍ବାଧିକ ଆବଶ୍ୟକତା ରହିଛି ଏବଂ ସେଥିପାଇଁ ଉତ୍ତରଦାୟିତ୍ୱ ସରକାରୀ ଅଧିକାରୀମାନଙ୍କର ଉତ୍ତରଦାୟିତ୍ୱ ରହିଛି ରହିବାର ଆବଶ୍ୟକତା ମଧ୍ୟ ଅଧିକ ନିଶ୍ଚିତ ମୁଁ ଆସିବି ଶୀତ ମହାପାତ୍ର ଆପଣ ପାଖକୁ ଯେମିତି ମ୍ୟାଡ଼ାମ୍ କହୁଥିଲେ ବ୍ୟାଙ୍କ ବ୍ୟବସ୍ଥାରେ ଯେଉଁ ସୁଧ କଥା ସେ କଥା ଅନେକ ସମୟରେ ଦେଖାଯାଏ ଆପଣ ଯେଉଁ PMEGP ହେଉ ବା MSMEରେ ଯାହା ପ୍ରଧାନମନ୍ତ୍ରୀ ଯେଉଁ ବ୍ୟବସ୍ଥା କରିଛନ୍ତି ଯେତେବେଳେ ଜଣେ ଉଦ୍ୟୋଗ ନୂଆ ହେବାକୁ ଯାଉଛି ଜଣେ ଏଣ୍ଟରପ୍ରିନର ଭାବେ ଯେତେବେଳେ ଯାଉଛି ବିଭାଗ ପଠାଇ ଦେଉଛି ବ୍ୟାଙ୍କ ପାଖକୁ କିନ୍ତୁ ସେତେବେଳେ ଅନେକ ସମୟ ଦେଖାଦେଇଛି ଯେ ବ୍ୟାଙ୍କ ଟିକେ ସମସ୍ୟା ସୃଷ୍ଟି କରେ ସେତେବେଳେ ଏଇ ଯେଉଁ ବ୍ୟବସ୍ଥାର ସରଳୀକରଣ କରିବା ପାଇଁ ଯେଉଁଟାକି ମ୍ୟାଡ଼ାମ୍ ପଚାରୁଥିଲେ କ'ଣ ସବୁ ଯୋଜନା ରହିଛି ଦେଖନ୍ତୁ ପ୍ରଥମ କଥା ହେଉଛି ଯେ ଆମର ପ୍ରଥମେ ଗୋଟେ ମୁଁ ସବୁ ଯେଉଁମାନେ ଦେଖୁଛନ୍ତି ଆମର এই କାର୍ଯ୍ୟକ୍ରମକୁ ମୁଁ ସମସ୍ତଙ୍କୁ ଗୋଟିଏ କଥା କହିବାକୁ ଚାହିଁବି ପ୍ରଥମେ ଆମେ ସମସ୍ତେ ମନରେ ଗୋଟିଏ କଥା ତିଆରି କରିବା ଯାହା ଆମ ପ୍ରଧାନମନ୍ତ୍ରୀ ଚାହୁଁଛନ୍ତି ଯେ ମୁଁ ଜଣେ ସଫଳ ଉଦ୍ୟମୀ ହେବି ଏବଂ ମୋ ଉଦ୍ୟମରେ ମୁଁ ଆଉ କିଛି ଲୋକଙ୍କୁ ନିଯୁକ୍ତି ସୃଷ୍ଟି କରିପାରିବି ଏଇଟା ଗୋଟେ ପ୍ରଥମେ ଆମେ ସମସ୍ତେ ନିଜର ଗୋଟେ ମୋଟୋ କରିବା ଏବଂ ଦେଖନ୍ତୁ ଯେତେବେଳେ ଆମେ କୌଣସି ଗୋଟେ କାମ କରିବାକୁ ଯାଉଛେ କୌଣସି ଗୋଟେ ଅନୁଷ୍ଠାନ କରିବାକୁ ଯାଉ ସେତେବେଳେ ଆମକୁ ବହୁତ ପରିଶ୍ରମ କରିବାକୁ ପଡ଼େ ବହୁତ କଷ୍ଟ ସ୍ୱୀକାର କରିବାକୁ ପଡ଼େ ବର୍ତ୍ତମାନ ଗୋଟେ ଏ ଯୁଗରେ ଗୋଟେ ବଡ଼ କଥା ସବୁଠୁ ହେଇଛି ଯେ ପ୍ରତ୍ୟେକଙ୍କ ମନରେ ଅଛି ଯେ ମୁଁ କେମିତି ଅଳ୍ପ ସମୟ ଭିତରେ ବହୁତ ଅର୍ଥ ରୋଜଗାର କରିଦେବି ଆମେ ପ୍ରଥମେ ଭାବି ଦେଉଛୁ ମୋତେ ଆଜି କେମିତି କୋଟିଏ ଟଙ୍କା ମିଳିଯାଆନ୍ତା ଲକ୍ଷେ ଟଙ୍କା ମିଳିଯାଆନ୍ତା 10 ଲକ୍ଷ ଟଙ୍କା ମିଳିଯାଆନ୍ତା ଆମେ ଭାବି ଦେଉଛୁ ମୁଁ ଭାବୁଛି ଏଇ ଯେଉଁ ଭାବନା ଆମ ଅଧିକାଂଶ ଲୋକଙ୍କ ମନ ଭିତରେ ଏଇ ଯେଉଁ ବସ୍ତୁବାଦୀ ଦୁନିଆରେ ବସ୍ତୁକୁ ଦେଖିକିରି ଆମ ଆଖି ଆଗରେ ପହଞ୍ଚୁଛି ଏଥିରୁ ଯଦି ଆମେ ପ୍ରଥମେ ନିଜକୁ ବଞ୍ଚେଇ ପାରିବା ଏବଂ ଗୋଟେ ଭଲ ମନରେ ଭଲ ହୃଦୟରେ ଆମେ ଚିନ୍ତା କରିବା ଯେ ନାଇଁ ମୁଁ ପ୍ରକୃତରେ କଷ୍ଟ ସ୍ୱୀକାର କରିବି
ମୁଁ ଅନେକ ଲୋକଙ୍କୁ ଦେଖିଛି ଏଠି ମାଛର କଥା ଭାଇ କହୁଥିଲେ ମୁଁ ଏଠି ଚନ୍ଦକା ପାଖରେ ଜଣେ ଦେଖିଛି ସେ ମାଛ 4 ବର୍ଷ ତଳେ ମୋ ପାଖକୁ ଆସିଥିଲେ ମୁଁ ତାଙ୍କୁ ନେଇକି ଯାଇଥିଲି ଫିସରୀ ଏକ୍ସଟେନସନ୍ ଅଫିସରଙ୍କ ପାଖକୁ ତାଙ୍କ ସାଙ୍ଗରେ କଥା ହେଇଥିଲି ସେ ବର୍ତ୍ତମାନ ବଡ଼ ସଫଳ ମାଛ ବ୍ୟବସାୟୀ ମାନେ ତାଙ୍କ ପାଖରେ ବର୍ତ୍ତମାନ 100 ଲୋକ ଅଛନ୍ତି ମାଛ ନେଇକି ବିକ୍ରି କରୁଛନ୍ତି ତେଣୁ ଓଡ଼ିଶାରେ ବହୁତ ସୁଯୋଗ ଅଛି ଗୋଟେ ଛତୁ ହେଇପାରିବ ମାଛ ଆପଣଙ୍କର ହେଇପାରିବ ଅଣ୍ଡା ହେଇପାରିବ କୁକୁଡ଼ା ଆପଣଙ୍କର ହେଇପାରିବ ବିଭିନ୍ନ ପ୍ରକାରର ପନିପରିବା ହେଇପାରିବ ବର୍ତ୍ତମାନ ଗ୍ରୀନ୍ ହାଉସ୍ ପ୍ରୋଜେକ୍ଟରେ ପନିପରିବା ହେଇପାରିବ ଫଳ ହେଇପାରିବ ଏବଂ ଯୋଉଟା ଭଉଣୀ ଆମର କହୁଥିଲେ ଯେ କଟେଜ ଇଣ୍ଡଷ୍ଟ୍ରିଜର କଥା କହୁଥିଲେ ଅନେକ ଗୁଡ଼ିଏ କଟେଜ ଇଣ୍ଡଷ୍ଟ୍ରି ଅଛି ଆପଣଙ୍କର ଆପଣ ଧୂପକାଠିଠୁ ଆରମ୍ଭ କରନ୍ତୁ ଭାଇ ମଧ୍ୟ ଗୋଟେ ବଢ଼ିଆ ବିଷୟ କହୁଥିଲେ ଜଣେ ଇଞ୍ଜିନିୟର ଆପଣଙ୍କ ମନେ ଥିବ ବ୍ରହ୍ମପୁରର ଏଇ ଲକଡାଉନ ସମୟରେ ସେ କ'ଣ କଲେ ସେ ବୁଲିକିରି ସବୁ ଫୁଲ ଗୋଟେଇଲେ से फूल को लेकिन से फूल भितर गोटे ऑर्गेनिक धूपकाठी तैयारी कले ताकू नहीं किसी ना नॉर्मल प्रोसेस रे से नहीं गुंड करिक बलिकी करदे सी बर्तमान ब्रांड हो गला जड़े इंजीनियर आमर बाहर करिसंती पानी रे केमती तांकर गाड़ी चलिबो माने विभिन्न कथा बाहरी परिबो जदि हमकु दरकार मन आपण पैसा रोजगार भूली जांतु मु गोटे उदाहरण देबी पैसा रोजगार तो हबो किंतु थरे चेष्टा करो जे भाई मुई जो स्किलटार लगी स्किलटा केदूर सक्सेस हो केते पैसा पाइबी बड़ कथा नु आगे प्रोजेक्ट मोर केमती सक्सेस हो सेति पे निजको मन को लगेबा पड़िबो एवं एमएसएमई सेक्टर रे भारत सरकार जोटा आपण कहले 20,000 कोटी टंकार ग्यारंटी बैंक को देइछन जे जदि तुमको लोक पैसा न देते मु पैसा देबी भारत सरकार कहछन आरबीआई से कथा देइछि विभिन्न बैंक मान को तो वर्तमान कौनसी बैंक आपन को नाही करि परिबोनी जे हम आपन पैसा धर आपन बिजनेस बुडी गला आपन पैसा दे पारे सेटा गोटे सीजीटीएमसी गोटे स्कीम अछि से स्कीम रे ताकू भारत सरकार ताकू पैसा देबे आपन पैसा दा दरकार नै तो हम बुडी गलु काली सकाळे धारुआ हेजु ना हमें दृढ़ इच्छा शक्ति आवश्यकता गोटे एटी सबुटु बड़ कथा होछि जे आपण अनेक एंटरप्रेन्योर को देखो जोड़े दी जन एंटरप्रेन्योर ना ओडिसा रे आपन कहबी गोटे भारत मसला गोटे रुचि मसला सार माने मोट अधिका जानती रुचि मसला जे करचंती तांकर आरंभ मसला करके से बिक्री करूथले से बरा करूथले हां मु ता परवर्ती स्टेज टा कहूची सारा आउरी तळकु जानथिबे भारत मसला जे करथिले से वयस्क लोक आपन केतळे भेटिबे विराट बड़ फैक्ट्री करछे जाइतुला में केंद्र सरकार किंतु महापात्र हमें कार्यक्रम रो शेष रे पहुंचलेनी युवक युवती मानकू बा युव पीढ़ी जो आसुचंती तांकू कोन वार्ता रखिबे आपण नै मु गोटिए वार्ता देबी जे आमे समस्ते पुराना पद्धति रे कहा पाखरे चाकरी करबा ताकू भूली जिबा चाकरी आमे कहा पाखरे करबुनी आमे आत्मनियुक्त हबो नियुक्ति सृष्टि करिवो मु आ गोटे छोट उदाहरण देकरी सारी आपण मार्केटिंग रो कथा कहउतले आपण बर्तन ई मार्केटिंग रो व्यवस्था आपण एनी प्रोडक्ट करूचंती आपण ई मार्केट रे खोजंतु तार प्राइस मिलिबो कोठी बिक्री हबो मिलिबो को किनिबा वाला मिलिबो से आपणकर ई नाम आंकर कृषि रो ई नाम रे मिलुची ई मार्केट रे आपण सब प्रोडक्ट आपण पाई परिबे मु खाली गोटे रिक्वेस्ट करिवि हम मोबाइल फोन हम समस्त पाखर अछि मन को जहा आसुची ताकू लिखंतु गूगल ले आपण सर्च रे पाइबे खोजी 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 जिबे आपण निष्पत्ति करंतु जे मो निज गोड़े छिड़ा हेबी भारत सरकार पूरा पूरी आपण संगे अच्छी जदिओ विभिन्न राज्य धरा जो ओडिशा रे राज्य सरकार आमको से सपोर्ट करि पारुना विभिन्न क्षेत्र में आम पछे जाउछंती आज माछ क्षेत्र में ओडिशा पछरे भारत सरकार पैसा देइछंती माछ क्षेत्र पक्षरे गाईर चाष क्षेत्र में भारत सरकार पैसा देइछंती आम से पैसा लगे पारुना गाईर क्षीर गाईर घी बर्तमान गोटे बड़ व्यवसाय चलती आप देखो गिर गाई बर्तमान आसी से अधिका क्षीर दौची क्षीर मूल्य अधिका तादूर आप अधिका पैसा रोजगार करेंगे अनेक गुड़े विषय अच्छी आपड़ जदि ता भितर प्रवेश करेंगे दृढ़ इच्छा शक्ति रखिए मु कहा पाखे चाकरी करी ना बरं मु निजुक्ति आत्मनियुक्त हेबी एवं मो पाखे आउ 10 जन नियुक्ति देबी एभली एक दृढ़ इच्छा शक्ति रखंतु लाभ को चिंता करंतु नाही आगे कर्तव्य करिवु फल निश्चित भाव मिलिबो ए भावना रे जदि आबे काम करिबा निश्चित भाव में सफल होबा भारत निश्चित भाव में आत्मनिर्भरशील होई परिबो एवं युवक युवती आत्मनिर्भरशील होई परिबे आम देश आहुरी आकु तो मल्लिक चुंबक रे कोन कहबा को चाहिबे धाडिक रे कोन कहबा को चाहिबे शेष रे नहीं युवशक्ति प्रथम निजुक आसेसमेंट करूँ मो को गुण अच्छी मुझे गुण टाक बढ़ेले उत्कर्षता प्रतिपादन करी माने ग्लोबाली माने केवल ओडिशा कथा नुहे ग्लोबाली केमती मोर से गुण टाक बढ़ेले मु आगु बढ़ी पारिबी दृढ़ जोड़ा कल दृढ़ इच्छा शक्ति एवं आमर मनरे असाध्य काम को साध्य करा जाय पारे श्रीत मिश्र प्रथम है आग निज चरित्र को ठीक करवा जदि चारित्रिक दोष रहा कौन उद्यम सफल हेनी निजक आग जड़े भल मनीष रूप प्रतिपादन कर कौन दुर्नीति कौन अन्याय को सहबनी ताहले जाकि निजे निजर गोटे मनोबल आसो जो इच्छा शक्ति कथा कहते सार से मनोबल आसो जो मुझे जानी जे मुझे सचोट व्यक्ति निश्चित भाव से शक्ति महत्व अंतर्निहित शक्ति जागृत हम तापरे निज सामर्थ्य अनुसार जहाँ करिया कथा करियो आत्मनिर्भरशील बहुत बहुत धन्यवाद श्रीयुत सत्यकाम मिश्र एवं श्रीयुत महेंद्र मल्लिक एवं
गोलोक महापात्र आपको बहुत बहुत धन्यवाद एवं आम सहित थिले मध्य अनेक युव गोष्ठी एवं आपको मध्य बहुत बहुत धन्यवाद एथरे गोटे भाव आम निर्दिष्ट भाव पहुँचलु प्रधानमंत्री से गोटे कथा जो भोकाल फॉर लोकल ताकू करिपारले निश्चित भाव युव शक्ति आगक जीव और निजुक्ति जो समस्या रही सुधरी आज कार्यक्रम को ये रखुच्छी नमस्कार।